ပါဇန်တကရေတထောင်း300ခုနှစ်ပြည့်နှစ်ဇောင်းမုံလာဇန်ဆယ်ရက်နေ့ညချမ်းကာလခန္ဓာနာဤလေးစံငါးမိနစ်ချိန်မှာစတင်၍မန္တလေးမြို့မဟာအောင်မြေအနောက်အကွက်954ဒစက်3954လေး954ရက်ကွက်ဘုရားကြီးဇေတုစေသားဓမ္မမိတ်ဆွေများ စုပေါင်းပြီးတော့မှအထမအကျေမြတ်ကျင့်ပါပြုလို့လူတန်းအပ်သောမဟာဘုံကထိန်တော်အကျိုးမဟာဘုံကထိန်ကိုဦးဇင်းတို့ယေရှုရှင်ဝါကင်းဆရာတော်ဖျာကြီးဦးဆောင်သည့်ဗုဒ္ဓဘာသာသာသနာပြန့်ပွားရေးအသင်းကြီးမှချင်းပြည်နယ်မြောက်ပိုင်းဟာခါမြို့နယ် ချုံချုံကျေးရွာအဲ့ဒီမှာရှိတဲ့ထေရဝါဒသာသနာပြုကြောင်းအဲ့ဒီကိုသွားရောက်ပြီးတော့ခုမန္တလေးရွှေမြို့တော်ကဓမ္မပရိသတ်များကုသိုလ်ရှင်များလူတန်းကြသည့်ကထိန်သင်္ကန်းနဲ့အချမ်းအရာလူတန်းပွဲများကိုအခုကစားမိုးလာပြီးကြော်ခွန်ရက်နေ့ဆိုရင်ဆရာတော်ကိုယ်တိုင်ဦးစီးပြီးကျောင်းပေါင်း320နှစ်ဆယ်ချင်းပြည် တောင်တန်းသာသနာအတွက်သွားရောက်ပြီးတော့မှလူတန်းပြီးကထိန်ခဲမှဖြစ်ပါတယ်အခုဘုရားကြီးဇေတုဇေသားများပေါင်းစုပြီးမှဆရာတော်ရဲ့သာသနာပြုလုပ်ငန်းမှာဒီအထမအကျေမြောက်မဟာဘုံကထိန်နဲ့ပါဝင်ပြီးသာသနာပြုကြတာအထမအကျေမြောက်စုပေါင်းမှာဘုံကထိန်အကျိုးဓမ္မတပင်မှာ တိကျဓမ္မဒါနကောင်းမှုကုသိုလ်ရှင်မိခင်ကြီးတော်အောင်တင်အားအမှုထားရွေကိုဇော်ဇော်ထွန်းမပြူပြူလွင်ဇော်ဇော်ထွန်းဆိုင်ကယ်စေးတုတ်လုပ်ငန်းမိသားစုတို့ဤဓမ္မဒါနဝီစီရိမတန်းတင်ဓမ္မဒါနကောင်းမှုကုသိုလ်ရှင်များကတော့ဦးမြင့်ဦးဆရာမဒေါက်ခင်လမ်းမြင့်မိသားစုတို့က ဝိဇိရိမတ်တန်တင်ဓမ္မဒါနပြုပါတယ်ဓမ္မဒါနကုသိုလ်ရှင်များနှင့်တကားယနေ့ညကြွယ်ဥလာဇသည်အာလုံသောဓမ္မပရိသတ်အပေါင်းသူတော်ကောင်းတို့နှင့်ဦးစင်းဒီပလင်မှာဆုံးနာလေးငါးနှစ်ရှိပါပြီအဲ့တော့ဒီနေ့ညဟောကြားခြင်းမြင်ပေးဖို့ရွေးချယ်လာခဲ့တဲ့တရားဓမ္မဒါနကုသိုလ်ရှင်များကလည်းတောင်းဆိုထားတဲ့တရားတစ်ပုဒ် ရွေးထုတ်ခဲ့ပါတယ်။တန်ယုတ်တန်ဤကဲမာဝကတန်ယုတ်ပါဠိတော်မှာလာရှိသည့်ဝေလူထွာရေယတုတ်ကိုထုံထုတ်လို့သူတော်ကောင်းတို့မှတ်မိလွယ်အောင်တရားကောင်းစဉ်လေးပေးထားပါတယ်။လူနှလုံးသားနိုင်အမြဲထားရမည်တရားပါတရားတဲ့လူနှလုံးသားနိုင်အမြဲထားရမည်တရား။ဒီနေ့ညဟောပေးမှာ လူနှလုံးသားနိုင်အမြဲထားရမည်တရားလူနှလုံးသားမှာအမြဲထားရမယ်ဒီတရားကိုလူတိုင်းလူတိုင်းကိုယ်နဲ့မကွာစိတ်နဲ့မကွာနှလုံးသားနဲ့မကွာအမြဲထားရှိကြမယ်ဆိုလို့ရှိရင်လူအတိုင်းဝိုင်းကြီးဟာအေးချမ်းမယ်ပါရမယ် ဖွင့်ပြိုးမယ်တိုးတက်မယ်လူနှလုံးသားမှာလူတိုင်းအမြဲထားရမယ်ဒီတရားလူများစွာရဲ့နှလုံးသားမှာကင်းနေကြပြီဆိုလို့ရှိရင်တော့အဲ့ဒီလူတိုင်းဝိုင်းကြီးမှာအကြံဖက်မှုတွေရစမှုတွေတပ်ဖြတ်မှုတွေတွေးချောင်းစီးမှုတွေမတော်မတရားယူမှုတွေ လေညာလှဲစားမှုတွေအများကြီးဖြစ်လာလိမ့်မယ်အဲ့ဒီဒုစရိုက်မှုတွေများလာပြီဆိုရင်ဒီလူအတိုင်းဝိုင်းသည်မအေးချမ်းနိုင်ပါဘူးမသာယာနိုင်ပါဘူးမဖွင့်ပြိုးမတိုးတက်နိုင်ပါဘူးဒါကြောင့်လူတိုင်းလူတိုင်းရဲ့နှလုံးသားမှာအမြဲရှိတဲ့တရား အမြဲဆောင်ထားရမယ်တရားကိုဒီနေ့ညဟောဖို့ရွေးလိုက်တာ
Lu nalong da nai amye chaya mi teya. Pare. Era beda jiro manchi sama pate yamya pshamale. Lu dain lu nalong da ma lu da pshilo go mashi ma pjeku ma talo ma pjeku ma saulo vyu saunta. Obi meta dea le. ถ่ายอ่ะมั้ยเตยยีจีดาเว้ยนอกตะคู่เปล่าจีบ่าวโอเคกูจินสาเตยกูจินสาสกะลงเล่เป็นเดลอกูจินสาเว้ยเบิกงทุจีบ่าวเนาะกูจินสาเลยสร้าบาเล อธิบายก็บลูแลลูกอังกฤษโหหารามาတော့กูจင်းสาเรဆိုတာကိုซิมပသီလို့ပြောซิมပသီဆိုတာကိုกูจင်းสาเรအဲ့ဒီซิมပသီဆိုတာကိုအင်္ဂလိပ် Dictionaryကဖွင့်တာကရှယ်ရင်းအော်အန်ဒါစတန်ဒင်းသီးလင်းအော့ဖ်အာသာစ် The feeling of others. Turavaru ye khanzaja. Babali? Turavaru ye khanzaja. Turavaru khanzaja ni yara. Sharing. Miawe khanzaja. Pero understanding na lera. Tapadaya saite ma khanzaja ni. Eri khanzaja ko understanding. Patama babye na le. Nale Biro Mabalo the lesson sharing Miawe Kanza. Ero Duravaru ye Seitega Kanza Jago Nale Biro Miawe Kanzara. Erago Pacomale. Sympathy Gojin Sare Tagaro English Bidan Puema. Tabi Uzeno Buddha de the Narogari Gojin Sa. တရားဆိုတာဘယ်လိုအဓိပ္ပာယ်ဖွင့်ဆိုသလဲလို့ဒီဒေသနာတော်ကရိုးရိုးလေးပြောပြလူနှလုံးသားနိုင်အမြဲထားရမည်တရားဘာတရားလဲသုဘာဝေယျာသုဘာဝေယျာဧကံသမယံဘဂဝါကောသလေသုစာရိကံစရမနောမဟာတဝေကိုတံခေနတတေ ยีนะเวลุตวารณามกตลานัญญมนะอกาโมตตวะตะเรเอกันตวะโตตมยาอคกาละไนภะคะวะบุญโญ66ตะโกกุเนปิสงโจจะสินโดเมพะยาจิติมหาตังกุงอัพภิญญะโตมหาตายิตวะอภิญญะปะละสะโตเวโกตังเกนะยะหันตังกาเนตัตเตอดุระวะ ကောသလေသောကောသလတိုင်းသောနေစာရိကံဒေသစာရိကိုစရမနောလှဲလှဲကြွချီတော်မူလာခဲ့သည်ရှိသောယေနအကျယနဝေလူဒွာရဏမဝေလူဒွာရအမြရသောကောသလနံကောသလတိုင်းသူတို့၏ပြမနာဂါမောဘုံနာရွာကြီးသည်အဋ္ဌိရှိပါပေ၏တံတော်ဝေလူဒွာရအမြရတဲ့ဘုံနာရွာကြီးသို အဝန္တရီကောင်းစွာမသွေကြွချေဆက်ရောက်တော်မူခဲ့ပါပေတည်းအခါရဘမှာဗုဒ္ဓမြတ်စွာနောက်ပါတန်ဃာတော်တွေမြတ်စွာခြံရံပြီးတော့ကောသလတိုင်းထဲမှာဒေသစာတွေလှဲ့ အဲ့ဒီဂေါတလတိုင်းထဲမှာရွာကြီးတယောက်ရှိပါတယ်။ရွာရဲ့နာမည်ကတော့ဝေလူဒွာရာ။ဘယ်သာကြီးတို့ပါရွာတဲ့ဝေလူဒွာရာ။ဝေလူဆိုတဲ့ပါဠိကဝါ။ဝေလူဆိုတာဝါ။ဒွာရာဆိုတာကတကား။ဒွာရာဆိုတာကတကား။ဒါပြန်ဝေလူဒွာရာဆိုရင် ဘယ်လိုလဲပဲထွက်ဟုတ်တယ်ဝါရကဟုတ်ဗလားအဲ့ဒီရွာကြီးရဲ့တကားတွေကဘာတွေနဲ့လှုပ်ထားတာဖြစ်မဲ့
वारे में लौटा ती युवा बच्चा ले माले वारोरी बोट समाये ऐ युवा तो युवा लोगा युवा ये चंजी युरी अकोलों वाने लौटा तगार लिपो लोगा ले पे पारी ने लौटा वारे ने लौटा ऐलो वारगारी टचालो वा चंजी युरी ने कायन चालो दीवा को खोरा वेलु ज्वारा पायुआ वाले เนจารากะรอเปตัจจิโรปุญนาริณีราปุญนาริณีไถเนอันดิเวลุตวาระยวาโกดิตะสาริแลยินบุรุษนอกปะตังกามะเนตะกวายอกดายวาถิอะยิเอวนังก้องเนปัญญามินุติปัญญีออกพะยะเนตังกามะตะวิติงกาชาติตะเรนตุนนานีจา ไอ้ดิเวลุตวาระยัวตะยัวลงอุบอุบเจ็ดๆผิดตัวเฮ้ตัจจมโยกะยะหันปุลาเดกอรมะเมษวาพะยานอกปะตังกาเมียเนตะกวาโธยัวโกย่องณีตะเดตะยอกสกาตะยอกนาจาเปรยัวเดมาลุบๆยัวยัวผิดตัวโหระเมษวาเยกุนโนรีก้องตะจินดิกะแลอิมตันไอ้ดิอะเฉิงคากาละมา ပြန့်နှံ့ကြောကြားဟိုကိုးပါးနဲ့အင်္ဂလန်ကြောကြားနေတဲ့အချိန်အဲ့ဒီရန်ဂေါတမရဲ့ဂုံတည်င်းတွေဟာအင်္ဂလန်မှွေးတယ်တဲ့ပြီးတော့ရန်ဂေါတမဟာတတ္တလောကဩကာသလောကသုံးဆယ့်တပုံလောကကြီးကိုကိုယ်တိုင်ကိုကြမျက်မှောက်ပြုတ်ပြီးသိပြီးတော့လူတွေကိုဟောပြနေတယ်လို့တို့ကြားတယ် เวลุดวารายวาเรมาลุลุยวายวาผิดตัวตอโทยังกอรมะติอาติกัลยาณังอสะ၌လဲကောင်းခြင်းရှိသောမေဇေကလျာဏံအလဲ၌လဲကောင်းခြင်းသဘောရှိသောပရိယောသနာကလျာဏံအဆုံး၌လဲကောင်းခြင်းသဘောရှိသောဓမ္မံဓမ္မကိုတေသိတိဟောနေရတဲ့အစအလဲအဆုံးသုံးပါးလုံးမှာ ကောင်းမြတ်တဲ့သဘောရှိတဲ့တရားဓမ္မညာဂေါရမလက်ပြီးဟောနေတဲ့ဆိုပဲအဲ့ဒီလိုယန္နာပုဂ္ဂိုလ်ဓုပုဂ္ဂိုလ်မြတ်တွေကိုတို့သွားရောက်တွေ့ဆုံလာလို့ရှင်တော့ဖြင့်အင်္မတန်အကျိုးများတယ်တဲ့သွားကြစို့သွားကြစို့ဝေလူထွာရရွာထဲမှာပေတကြီးဘေရွာထဲမှာတဲ့ပုံနာနေလှုပ်လှုပ်ရွာရွာဖြစ်သွား အဲ့ဒီမှာအုတ်စုလိုက်အုတ်စုလိုက်ပုံနာတွေရွာထိတ်ဘုရားနဲ့တန်ခါရှိရချီတက်လာကြတယ်ဒီပဲချက်ကတော့ပိဋကကြီးဘာလို့ဖို့သွားလားဘုရားဖို့ပါဘုရားဒီပိဋကတွေကိုဒီကိုဘာလို့ဖို့လား ဒီအရာကိုအိပ်ပါအောင်နာကြဟုတ်ကလားတရားနာဖို့အုတ်စုလိုက်အုတ်စုလိုက်ချီတက်သွားအဘေကိစေမကောတံဘိဝါတ္တဝါဧကမန္တံဒီတိထိန်တုပထမဦးဆုံးရောက်လာတဲ့ပုံနာအုတ်စုတစုဟာမြတ်စွာဘုရားကိုထီခြင်းငါးပါးနဲ့ရိုးစေရှိခိုးဦးချပြီးတော့တောင်းတနေရမထိုင်လိုက်ကြ အဘေကိစေဘဂဝတ္တသမောထိန်တုဒုတိယရောက်လာတဲ့ပုံနာအုပ်စုကတော့မြတ်စွာဘုရားနဲ့ဝမ်းမြောက်ဝမ်းသာတာကြောင်းမာကြောင်းစကားတွေပြောပြီးမှတင့်တော်ရာဝင်ထိုင်လိုက်ကြအဘေကိစေယေနဘဂဝတ္တေနိဇလိမ္ပနမေတ္တဝေကမန္တံနိတိထိန်တုတတိယရောက်လာ ญาณปิตะปุญณอุสุตะสุอะรอเนเนนอกนั้นจาพะย่ะชิยะละอุหลั่นชีปิมะติ้นต่อยาวินถ่านไล่จาญาณปิตะอุสุเบนสุชีตวาอะเมกิเสภะคะวะโตตันติกินามะโกตันทาเวตวายะกะมันตันนิติเถิงตุสัตตุฏฐะเหมี่ยวยอกละเดปุญณอุสุอะตูรุอะรอนอกมาเลยอกตี้เดตวา
ဖယားအနီနာရောက်တို့လာလူလေကြတဲ့တရားနာပိတ္တပြောပါတော့ဒီနာရကမကြီးတွေတော့တို့လာတာမဟုတ်တော့ပါရှေ့အနေရင်စောစောရောက်လာတယ်မဟုတ်လားမှန်ပါဗျာဟိုပိတ္တကတော့ဘို့ဘူးစတုထမေရောက်လာတယ်ဆွတ်တို့လာပြီးမှမြတ်စွာဘုရားအနီနာရောက်တို့တပည့်တော်တို့ကနာမည်ဘယ်လိုခေါ်ပါလဲဗျတပည့်တော်တို့အမျိုးနယ်ကဘယ်အမျိုးနယ်ပါဖျားသူမြတ်စွာဘုရားကိုအမျိုးအမျိုးပြောပြပြီးမှ นุษย์เสร็จปีมาชิโคไปถ่ายไล่จ้ะบรรณอุสุชื่อพระพุทธเจ้าครับนอกซ้อมอุสุก็တော့ตุณีบูฑาเอกมันตันติติติตุโตณีบูฑาติฏฐิสิทธิ์เสร็จนอกซ้อมยောက်ล่ะเตียนาปิตักกะปิตักแท้โหนอกซ้อมนั้นติฏฐิคลีวินถ่าย ဒီထဲတဲ့တိတ်တိတ်ကလေးဝင်ထိုင်တဲ့တရားနာပိသံများပါမလားပဲတချို့ကဟုတ်တယ်တရားကိုတိတ်တိတ်ကလေးခိုးနာဒီကိုရောဘာပြောမလဲဒီကိုရောဘာဟောမလဲနိုင်ငံရေးမှာဟောမလားပေါ့လေဟောတတ်ပါဘူးတကယ်ပြောတာမဟုတ်တတ်ပါဘူးဘာဖြစ်လို့ဆိုနိုင်ငံရေးတော့မှမဟုတ်တာအဲ့လိုတိတ်တိတ်ကလေးဝင်လာတဲ့ပုံနာတွေရှိမှာပေါ့နောက်ဆုံးရောက်လာတယ်အဲ့တော့တရားနာပုံနာပိသံအုပ်စုဘယ်နဲ့ဆုရှိတော့ ငါအုပ်စုအသီးတိချစ်တက်ပြီးဆုံနေလို့ဆိုတော့ကြအဲ့ဒီပုံနာတွေကပိဋကကြီးတရားတောင်းသိကောင်းတာပဲပုံနာတွေကတရားတောင်းတယ်ပုံနာတွေဘာတောင်းမှာလဲတရားတောင်းပါဗျာအခုနာတကောင်မကြီးလည်းဘာတောင်းတရားတောင်းပါဗျာတရားတောင်းဘယ်လက်ထက်ကလေးတရားတောင်းဟာရှိတယ်ဒါပေမဲ့တောင်းပုံတောင်းနေမတူဘူးခင်ဗျားတို့ သိမှတ်စရာကောင်းတယ်ဒီပုံနာတရားတောင်းဖို့တောင်းနေရလေဘာတွေအရင်ပြောပြတယ်လဲဆိုတော့သူတို့ဆန္ဒတွေအရင်ထုတ်ပြဆန္ဒအရင်ပြဘာအရင်ပြဆန္ဒအရင်ပြပါဗျာဒီပိဋကပြရဲ့လားပြရပါဗျာမပြနဲ့ကြုံနေဖျားမဟုတ်ဘူးသူတို့ရင်ထဲရှိတဲ့ဆန္ဒတွေအရင်ထုတ်ပြ ဩဃောရမရှင်ဃောရမမယံတပိတော်တို့သည်ဧဝံကာမဤသို့အလိုရှိကြပါကုန်ဤဖုရားဧဝံသန္တာဤသို့သန္တာရှိကြပါကုန်ဤဖုရားတဲ့ပါရေအရင်ထုတ်ပြသန္တာရှိကြပါဗျာခင်ဗျားတို့ရန်ထုတ်မပြနဲ့နော်ဧဝံဒိဗ္ဗယာဤသို့ဒိဗ္ဗယာရှိကြပါကုန်ဤဖုရားသူတို့ရင်ထဲစိတ်ထဲမှာရှိတဲ့သန္တာကိုအရင် ထုတ်ပြပြီးမှရှောက်ထားပြီးမှတရားတောင်းသူတို့ဆန္ဒကဘယ်နှမျိုးရှိတော့ငါးမျိုးတယ်ပေးတဲ့ကြီးဘယ်နှမျိုးတဲ့ငါးမျိုးပါဗျာဗုဒ္ဓသံဗာဒသေနအစ္ဆဝတေယမနဝတ္တိဆန္ဒမှတ်ထားဒါပြီးတော့အင်အားတီထောင်လူပေါင်းပါပဲကျင်းမြောင်းတဲ့အင်အားတီထောင်လူပေါင်းပါပဲဇနီးမယသမီးသားတွေနဲ့ ပြောပြောပါပါနေခြင်းလေနံပါတ်1ဆန္ဒကခင်ဗျားတို့ဒီနေ့ခေတ်ပြောနေပြောရရင်တော့ဥမကွဲတိုက်မပြတ်မနေခြင်းဘူးလားနေခြင်းပါပါဗျာတရားတောင်းဖို့ပြောနေတာမှတ်ထားမှတ်ထားတရားတောင်းလေအတူခေါ်ကြနံပါတ်1ဘလို့နေခြင်းနဲ့ဥမကွဲတိုက်မပြတ်ခြင်းပါဗျာအဲဒီတော့လူပေါင်းပါပဲဇနီးမယသမီးသားတွေနဲ့ပြောပြောပါပါဥမကွဲတိုက်မပြတ် နေခြင်းလေအဲ့ဒါနံပါတ်1စန္ဒနောက်နံပါတ်2ကကာတိကစန္ဒနံပိစ္ဆနုဘဝေယာမနံပါတ်1စန္ဒကအဲ့ဒီခေတ်ကတထေးတကြွေအသုံးပြုတယ်စန္ဒကူနန္တာဆိုတာရှိတယ်ကာတိတိုင်းကထွက်တဲ့စန္ဒကူကအယံမွေးတယ်တထေးတွေမှလည်းသုံးနိုင်တာ အဲ့ဒီကာတိတိုင်းထွက်စန္ဒကူနန္တာလဲတပည့်တော်တို့သုံးဆောင်ခြင်းတယ်တဲ့စန္ဒပင်လက်ချက်မရှိပါဘူးဗျာနောက်နံပါတ်3ကမာလာကန္ဓဝိလေပနန္ဒရေယမဒါဝိတော်တို့ကအင်းအင်အားတိတော်လူပေါင်းတွေလူသားတွေဆိုတော့လှကျင်ပချင်သေးတယ်တဲ့လှကျင်ပချင်တော့အမျိုးသမီးတွေခေါင်းမှာဘာပန်ပါလဲ ပန်လေပန်ရင်သေးတာပဲတဲ့နတ်သားတွေပါလေအမွေးအကြံတွေတပည့်တော်တို့ကသုံးကျင်သေးတယ်တဲ့နံပါတ်3ဆန္ဒအမွေးနတ်သားသုံးကျင်ပန်ပန်ကျင်တယ်တဲ့
ကလပါပါအလှပြင်ပြီးနေခြင်းနဲ့ပေါ့ဆိုလိုတာတော့နောက်နံပါတ်၄ရပါတော့ဆိုတော့ဇာတရူပရဇတံသာတိရပါလို့ဘာမှဇနီးမယတမိတာနဲ့စီးပွားလုပ်နေရတာဆိုတော့ရွှေငွေပိုက်ဆံလည်းတပီတော်မကင်လို့မဖြစ်သေးဘူးတဲ့ကဲလူလောကမှာပိုက်ဆံမကင်လို့ဖြစ်ပါမလားဖြစ်ပါဘူးဗျာငွေမရှာလို့ဖြစ်ပါမလား เป็นผิดมาตายตะมีสีบายสาวุณีงวยไม่ช่างยังเป็นผิดมันเออแล้วพี่รอดูอ่ะชวยงวยป่ายสั่นเลยไม่ไกลโลไม่ต้องโลไม่ผิดหูเนี่ยไกลช่องต้องซวยฉินดีเลยเด้สันดาเป็นน่ะမျိုးရှိ တပည့်တော်တို့ပြီးတော့ကြတော့သေပြီးနောက်လေနတ်ပြေရောက်ခြင်းလေသေပြီးလေဘယ်ရောက်ခြင်းတာလဲမသိပါဘူးခင်ဗျာငရဲမကြခြင်းဘူးတိရိစ္ဆာန်ပြည့်ခြင်းပြိတ္တာန်ဖြစ်ခြင်းသူတကယ်မဖြစ်ခြင်းအပယ်လေးပါမကြခြင်းဘူးတဲ့သေပြီးရင်လေဘယ်သွားခြင်းမသိပါဘူးခင်ဗျာခင်ဗျားတို့မသွားခြင်းဘူးလားမသိပါဘူးဒီတရားခင်ဗျားတို့လူတွေနဲ့သိက်ကြိုက်တာပဲ လူတွေနဲ့အင်မတန်ကြိုက်တယ်စဉ်းစားကြည့်လေမသေးခင်လဲဇနီးမယာတမိသားနဲ့တဲ့ဥမကွယ်တိုက်မယ်ပြောပြောပါပါပန်းနေပန်းအလှဆင်တနခါးတွေလိမ့်ဟဲ့လားစီပါရီတွေအောင်မြင်မြင်ရွှေတွေငွေတွေတွဲလဲဆွဲပြီးတော့နေခြင်းနေတဲ့ဆိုလိုတာတော့ဘုန်းကြီးမဝတ်နိုင်သေးဘူးတဲ့ဂဟပတိလို့ဇာကပြောတယ်အိမ်တော့ရှင်နေတဲ့သူပါတယ်ပုံနာအများစုက အဲ့တော့တပည့်တော်ဖုန်းကြီးမဝဲနိုင်သေးဘူးတဲ့လူ့ဘဝမှာဒီလိုသာသမီးနဲ့မသေးခင်လဲပြောပြောပါပါနေပြီးတော့သေပြီးရင်လဲနတ်ပြီးသွားခြင်းနဲ့တဲ့ကဲတရားတောင်းတာကြည့်တထာတမ္မန်တေသေတူတဲ့အဲ့ဒီတပည့်တော်တို့ဆန္ဒငါးမျိုးနဲ့ကိုက်ညီတဲ့တရားဟောပေးပါတဲ့ဆန္ဒဘယ်နှမျိုးတဲ့ဟုတ်ပါဘူးဗျာပြပြီးဆန္ဒ ဖះရလက်ခါကပုံသားတွေပြောတာပါဆန္ဒပြပြီးတော့ဘာတောင်းတာတရားတောင်းတာဗျာဘုရားတို့တောင်းတာဟောဆန္ဒပြပြီးဘာတောင်းနေကြတရားပဲတောင်းဟုတ်ပါပြီသတိအန္တရာယ်များတော့မတောင်းကြနဲ့တရားပဲတောင်းအဲ့တော့ဒီငါးမျိုးနဲ့ကြိုက်တဲ့တရားဟောပေးပါတရားတောင်းလေးကောင်းလို့ပေးတတ်ကြလို့နောင်များပလင်မော်ဘုန်းကြီးရောက်အဲ့တိုင်းတောင်းကြမသေးခင်လဲဥမကွယ် ตั้งนี่ปั่นอลสินเปลี่ยนนี่เจนเน่เด้หุบล่ะเตบี้ยินเลยไอ้เตียเรามาก้าวละก้าวละก้าวไล่ตะมาတော့เอ็ดดิโลชอกตะเปียชอกတော့ญัสวาพะยากะบาไม่ตะเลลุซอรออัตตุปานายิกังวะกะหะปะตะโยธัมมะปริยายันติติตามิ ကာဟပနယောအိရှင်ဘုံနာပေါင်းတို့ဝတ္တုမာကံတေတုဟာအတုပနာယိကံမိမိရဲ့နှလုံးသားမှာမြဲတမ်းဆောင်ထားရမည်ဖြစ်သောဓမ္မပရိယာယံတရားဒေသနာကိုတေသသံပြီးဟောတော်မူမယ်ပါဠိလိုပြောတော့အတုပနာယိကဓမ္မဗါရဲ ပြန်ပြောကြည့်မယ်အတုပနာယိကဓမ္မအာမေနပါဗျာဓမ္မပါဗျာအဲ့ဒါမြမပြန်လိုက်တော့လူနှလုံးသားနိုင်အမြဲထားရမည်တရားပါဗျာတို့တို့ခေါင်းစဉ်တတ်တယ်ဆိုထွင်ပြီးတတ်တာမဟုတ်ဘူးဒီပိဋကပါဠိမှာမရှိဘဲနဲ့ရမ်းတတ်လို့ဖြစ်တာမဟုတ်ဘူးဟုတ်ပါလားဗျာကြည့်အတုပနာယိကလူတိုင်းမိမိရဲ့နှလုံးသားမှာမြဲတမ်းဆောင်ထားရမည်ဖြစ်သောဓမ္မပရိယာယံ တရားဒေသနာကိုတေသသမိငါဖျားဟောမယ်တန်တို့လူနှလုံးသားမှာမြဲတမ်းဆောင်ထားရမယ်တရားကိုသူနာထနားထောင်ကြဘုရားကတရားဟောကန်ဒီနှိုးစော်တာတန်တုကံအာယုန်တစ်ပါးစိတ်မသွားဘဲကောင်းမွန်စွာအာယုန်တစ်ပါးစိတ်မသွားစေဘဲနဲ့ကောင်းမွန်စွာမလာသေးကြတော့ထာနှလုံးသွင်းကြတော့လို့တထနှလုံးရောဆရာဘုရားရှင်သည် ကောင်းစားမသွေအသည်ပေနှိုးစောတော်မူလိုက်ပါပေတည်း
लुरें लुरें ये नलुना मामियरें छाया में दया धम्मा गाहो ब्यामे ना ठाउंजा आयों दबा सिंह में द्वाजी वे नलुत्वें जा आयों साइटे पेदाजी बास साइटे तया ना ये गाइडे सो ये दा बाम साइटे तया वो आयों में साइटे गाइडा वे हो गला पेदाजी เจ้าเตียนน่ะเลยสู้สึกณลงต้วนตะยาสีมาสึกเตนี่เสียไอ้สู้ๆไส้ๆนามมันไม่มีดามันมีมาเลยจิ่นต้งลูกยาดาจิ่นต้งไหนเนี่ยเส้นกูยောက်มาเลยบวชกูทิๆยောက်ๆเตียก็อจุปุมาล่ะเปิดาจิอะเยจี้เนี่ยเตียฮ้อတော့มั้ยสอพุทธะก็อายุนะบะสึกมะตั้วสิเวท่องน้าไส้จาณลงต้วนจา กะธรรมสกหะปะริยอัตตุปันนายิโกธรรมปริยาโยโหดะเมกุนโทไลปุณณะรูลูไรลูไรลูณะลุงนั้นมาเมเรซ่องท้ายะเมเตยะโซราเบหาแลผีจินลุเมราบาเปลุเมเตยะเอรากูปาลิสะเปมากะเทตุกะมะตาปุษาลุติโลเปาะพะยะกะ ลุณลุงนามอเมนทะเมเตยสุราบาเลลุมีกวนทุ่ดเลยตอปุณณปิตัตติยะสิ้นซาบาเมียผิดเลยมะเลลุน้าใส่ปูปิ๊ดอายุใส่อัตติเฉยมาพุทธะกะฮ้อบาเลอีระกะหะปะนโยริยะตวะโกอิติปะติเตนสิกขะติกะหะปะนโยโออิ่ญศีบุญนาปองโด อิระอิมัตตะเมนตะตะนิหอริงาพะยะศีเยตะตะนาโรมาอริยะตาวกะริยะปิเตมัสสะพะยะศีอิตะวิตาวกะติอิติอีกะโสปฏิเตนสิกขะติโกจินสะเตละไกทะอยู่สินจินสินสะตัปปะวิอิพุทธะเยตะวิตาวกะตะวิกามะสิสิติตุ้ยเดอตุ้ยเลวพะยะตินเปราอตุ้ยตินเปรา เวทัจจีบาตินเปบาไลเตสิโยครับพญาရှင်เนี่ยตะบิตะบิมาอสิตเนี่ยเบลูตุ้ยตะเลสอยินเนี่ยอหังโกมะตะเมสีวิตุกัมโมอัมมะริตุกัมโมทุกขะกามโมทุกขะปฏิกูโลอหังอาริโกสินสิสีวิตุกัมโมตะศีโลเรบาผิดโลเร อมริตุกามโมติจิงโกอโลมရှိပါဘာကိုလိုမရှိသိခြင်းကိုလိုရှိပါဗျာဒုက္ခကံမောချမ်းသာဒုက္ခကိုလိုခြင်းနဲ့ဘာကိုလိုခြင်းချမ်းသာဒုက္ခကိုလိုခြင်းနဲ့ဒုက္ခပฏิကူလိုဆင်းရဲဒုက္ခကိုဆက်ဆုပ်တယ်မလိုခြင်းဘူးဘာမလိုခြင်းဘူးတဲ့ဆင်းရဲပါဗျာကိုရင်းစာတန်းဆိုတာဘယ်လိုဟာလဲလို့ရိုးရိုးလေးဖျားအသေးပဲဖွင့်ပြ ဟုတ်လားပြည့်တယ်ကိုကျင်းစံတော့မယ်ဆိုရင်နံပါတ်1ဘာလို့ရမလဲဆိုတော့ကိုနှလုံးသားတဲ့ကိုစံတာတွေအရင်ငုံကြည့်လိုက်ကြည့်လိုက်တော့ပေးသက်ကြည့်ဒီပိတာအလုံးအခုဟောတဲ့ကိုရောကအသက်ရှင်ရင်လားတူရင်လားရှင်ရင်ပါဗျာဒါအမှန်ပဲတတ္တဝါတိုင်းကမသေးခြင်းဘူးဒီပိတာခတ်ကြမ်းကြမ်းမေးလိုက်မယ်သေးခြင်းလား มะเตจินบูมะเตจินเว้ยเตจ่าหรอหอบล่ะเว้ยตะจีครับครับไกลทุกข์โลจินล่ะทุกข์โลจินล่ะทุกข์โลจินครับครับเอ้ตัตตวะไรตุญีได้สันดาเว้ยหมั่นล่ะเว้ยตะจีครับครับไกลอัตถะชีจินเนี่ยกุสันดาอัตถะไม่ตุญีมะเตจินบู ရှင်ရဲ့ဒုက္ခတွေမလိုခြင်းမှုချမ်းသာဒုက္ခပဲလိုခြင်းတာအဲ့ဒီအသက်ရှင်ရင်နဲ့မိမိကိုသူများလာပြီးတတ်ဖြတ်တယ်ညှင်းဆဲမယ်နှိပ်ဆက်မယ်ဆိုပါတော့ပိသကြီးခံနိုင်မှာမလားခံနိုင်ပါဗျာယောခြင်းပုဂ္ဂိုလ်စီဝိတုကမ္မသက်ရှင်လို့တော့အမရိတုကမ္မသေးခြင်းကိုလိုမရှိတော့ ทุกขกรรมฉันทาทุกขะกูโลจินโตทุกขปฏิกูลสิ้นเยทุกขะกูเสร็จสุญญชาโตมังงะกู
เอตังอีกะตุตระวะกังงะยะอัตตะตัปปัญญ์ญินเสระမျိုးကိုမိမယံငါသည်ပြည့်ရန်ချက်အတိမနာပံမြတ်တို့အဒေနာအတ္တမဖြစ်ရာအသက်ရှင်နေမိမိမသိခြင်းနဲ့မိမိချမ်းသာဒုက္ခသာလိုခြင်းပြီးဒုက္ခမလိုခြင်းနဲ့မိမိကိုသူများအသက်တူအောင်လာပြီးတော့တတ်မယ်ဖြတ်မယ်နှိပ်စက်မယ်ဒုက္ခပေးမယ်ဆိုရင်ချက်ရလား เยตังอีกะโตตระวะกังกะยะอัตตะตัปปัญญ์เสระမျိုးကိုမေမယံငါသည်ပြည့်ရန်ချက်အပ်သည်မရဏပံမြတ်နုအဒီနာအတ္တမဖြစ်ရာကိုစံတာလေးအရင်ငုံကြည့်လိုက်ငုံကြည့်ပြီးမှကဲသူများတွေကိုပေးတတ်ကြည့်အသက်ရှည်ခြင်းမလားတူခြင်းမလားရှည်ခြင်းပါဗျာသူများတွေလည်းသိခြင်းမလားသိခြင်းပါဗျာ သူမပြောနဲ့ဘယောစေကလေးတော့မသိခြင်းဘူးခွဲတယ်လည်းသိခြင်းလားသိခြင်းပါဗျာခဲနဲ့ပြစ်ကြည့်ပါလားမပြေးဘူးလည်းပြေးလားပြေးပါဗျာမသိခြင်းဘူးတတ်သွားတယ်တတ်ပြီဘာယံတိမစ္ဆုလို့အနာဂံယန္တာကလွယ်ကြံနဲ့တတ်သွားရအကုန်လုံးကသေမှာကြောက်တာပဲတဲ့ဒါဘုရားဟောရှိတယ်မှန်လားပြည့်တတ်ကြီးသူများတွေလည်းမသိခြင်းဘူးကိုကသူများကိုအသက်တူသွားအောင်တတ်လိုက်ပဲဖြတ်လိုက် ညင်းစဲမနှိမ့်စက်အနိုင်ကျင့်သူများလဲခြိုက်ပါမလားခြိုက်ပါဘုရားအဟေဇေဝံငါကလည်းပဲဇီဝိတုက္ကမံသက်ရှည်လို့တော့အမရိတုက္ကမံတည်ခြင်းကိုအလိုမရှိတော့ဒုက္ခကမံချမ်းသာဒုက္ခကိုလိုခြင်းသောဒုက္ခပရိကုလံဆင်းရဲဒုက္ခကိုဆက်စုပ်ယုံရှာတဲ့ပရံသူရဘာကို ဇီဝိတဇီဝိတိရိမောရောပိယံချက်ခဲ့ပါ냐ဝါတပြညင်းစဉ်နှိမ့်ဆက်ခဲ့ပါ냐အေတံဤကဲ့သို့ငါကသူတော်ဘာအတယရဲ့ရဲ့ဆက်ဆက်တပြညင်းစဉ်နှိမ့်ဆက်တာမျိုးကိုပရတ္တပိသူတော်ဘာကလည်းပဲအပိယံမချက်အတိအမနာပံမမြန်တို့အတိအသဖြစ်ရ၏ကိုအသက်တူအောင်သူများလာပြီးတိုက်ကိုမကြိုက်တယ်လို့ပဲ ကိုယ်ကသူများအသက်တတ်ရင်ဟောသူများကကြိုက်ပါမလားကြိုက်ပါဘူးဗျာငါမကြိုက်တာဤသူကိုမပေးဘူးလို့ဆိုရင်အဲ့ဒါဘာတရားတော့ပြောပါဗျာဘုရားဖွင့်ပြတဲ့အဓိပ္ပာယ်လူနှလုံးသားမှာအမြဲတမ်းထားမဲ့တရားဆိုတာအဲ့ဒါပေးတတ်ကြည့်ကိုယ်စံတာကိုအရင်ကြည့်လိုက်ပါကိုယ်ကြတော့လက်သေးလေးနဲ့စိတ်တာတော့ခံနိုင်ရဲ့လားခံနိုင်ပါဗျာရှင်လေးကြိုက်တာတော့ခံနိုင်ရဲ့လား မခံရင်လို့ခြင်သေးဝင်ထွန်ကြတာပေါ့ဟုတ်ပါပြီတဲ့ကိုယ့်အသက်ကြာတိကြလိုက်တာပိသက်ကြီးတို့သူများအသက်ကြာတော့ရဲ့ရဲ့ဆက်ဆက်တန့်နေကြတာမရှိဘူးလားရှိလားရှိပါပါဘုရားအများကြီးအမှားတော့ဟောပြောပြမလို့ပါပိသက်ကြီးတို့ပြောပြမလို့လူငယ်တွေအင်တာနက်သွားကြည့် အမေရိကန်နိုင်ငံမြောက်ကာရိုလိုင်းနားမှာရှိတယ်တာတတ်စက်ယုံကြီးတယုံကတတ်တော်ဝါးနွားတွေဝက်တွေတပ်ပုံဖြတ်ပုံရဲ့ရဲ့ဆက်ဆက်တပ်ပုံအဲ့မှာတင်ပြထားတာရှိတယ်လိပ်စာ govest.com vegetable ကိုညွှန်တယ်တတ်တတ်လို့စားဖို့အသည့်အရွယ်တတ်တတ်လို့စားဖို့အဲ့ဒီအဖွဲ့ကတိုက်တွန်းနေတဲ့အဖွဲ့ကနေဒီမှာ တိတ်တဆိတ်လေးလာဝင်ရောက်လေးလာပြီးတော့အဲ့ဒီမှာအင်တာနက်မှာတင်ပြထားတာရှိနော်ဒါက govest.com အဲ့မှာဘာတွေပြထားတယ်လဲဆိုတော့တတ်တဆိတ်ယုံကြီးတယ်မှာငရေရန်ကြညာပဲမြင်ရတာသိတတ်ကြီးနွားတတ်တာတတ်မဲ့နွားကိုဘယ်လိုလုပ်တယ်လို့ဆိုတော့သူတို့ဒီလိုတန်စကားတွေနဲ့ကာယံထားတယ်တန်လုံးနေတယ်ကာယံထားတယ် တတ်မဲ့နွားကိုနောက်ကနေဒုံးရရရရရရလမ်းကြောင်းပြေးစရာမရှိဘူးအဲ့ဒီတခန်းတွေပဲပြေးရတာအဲ့အခန်းတွေပဲပြေးရတာအဲ့မှာတတ်မဲ့နွားကိုရိုက်ရိုက်အဲ့ပြေးရောအဲ့အခန်းတွေရောတကားပိတ်ချလိုက်ပိတ်ချလိုက်ပြီးတော့အဲ့မှာနွားရဲ့ခေါင်းကထွက်ပေါက်ရှားနေအဲ့ဒီထွက်ပေါက်ရှားနေတဲ့နွားကိုအဲ့ဒီအပေါက်ကနေပါထိတ်ကနေတနတ်လိုဟာမျိုးနဲ့အတန်အကျယ်ကြီးတော့မမြည်ဘူးထဲထဲတန်းချွန်ပါသလားကြ
နော်လဲကြတော့ဟိုဘက်အချမ်းက
tan dagai ya dua, outi peitara mau, tawala, tomo na ponlo, habi peitara, naya le jadaro, shiraujiya, agu, tuacara, eri pagan, ai trala le shiraugu ma, palu dale lu suro, turu karei lu kiri aine, nyacha, nyacha biro ma, ai jama tan dagaiu, sedine poinchara biro, di Cerau tak cangguh, tangguh ni kuk cara. Noi cerau tak cangguh, ada yang suai cara dah. Noi ya kaya, ya kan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 , apa apa cara. Kau ni ya outside, outside tu. Kau ni ada guna tenan ni biar cara ni. Madu mesin ni bo. Aku mian aji biar aji. Cerau tak cangguh, aye mah. Tangguh ini ada kah cibu, ya kan, ya kan, ya kan, ni pilih ni dah cima. Balu tu leh tuai, uzak jani, nuai, kau ni antuah biro, dahat cene, lejang kue cai dah. Pideji, berkue cai lebar. Tuiri, wogan ni, biogan ni tuah lah, awak tan bo ini kan tuai, sen lala tetap yo. Erat agak biro tu, ay sen lala, lemeh li, ayi kuara biak, ayi kuara. Nah kami awalai ya kan sangai sangai, mian tu macam mana kita sih? Cuma jadi sena di luar ni nalona ni mah, lu nalona mieta mendaya siapa? Siapa? Lu nalona mieta mendaya sura pada yaro? Oh, lu loka ini pilih lagi dah. Ada suri de, oh, nada kongsa, oh. Alunyi lobe, daga asyen dua. Kiri ane saya lalai loshi ye, dua latwara. Nuara kau wenza. Alunyi lo, tan alunyi lo lokhara. Eini lo lokhara po. Aitau, dekare nuara mounte biro ma. Di levena hatare, abau pautare. Ait levena ni, sena liya jo. Nuara, aitau mounte lai. Dekare tan dekare jenso pecara. Ait alunyi le ma nuara, don alunyi. Ait ma zeko. Dia kiriannya segan leh ni leh dah, ay fliter lah, tuiri wogane wogane. Era biro ma, ay dulu pema acanu, sen la la ye khablay deh yo. Ay biro ma dekare, aku na abo dekau la cai lo, saung cai dek eri hayu, teling kok kui noa, cah tuiri tuiri ane cha biro le, lewe ni fliter lah, balla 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 ane dekare tuiri ane wogane. Ay, ayer lecang ia mabau, pita ciri, tada, carila, senila, lurila. Oh, lu nalonda naik nyetaya mite ya, di lurin nalonda mamsi bala. Waktu tada pita, senlah sebuli, ay ma, tapi lualuhan ada cerau di ledu, senlah lepshat biu, lu di nalonda ma. Kujin zat yang kini bung pion ni raba, curo memah pima pion ambu puno, beri kama, miao karu lain nama re, peta ciri, senja, ko ataja ro, cende kai dadao, kana ya la, yo jempo godi siwi duka manda silo do amri duka mande jengo lu mesiro. Dukha gaman chanda dukha gulujin no dukha bdi gulan sinye dukha gu malujin ne manga gu Siwita oro biya te duong tapya nyin zin nise kepa nyan Ita ike tudurva gangaya ate ye ye se se tapya nyin zin nise tamyo gu Mimaya ngadi biyan che adi manapamyanu adi na ata mapshaya Chaya la Lekhanan ya lah. Tapi kuwa tumya te talusin. Tumya wa te chata tawa go. Tijin mama la. Kuwa taro ma tijin mu. Tumya ya tate suin. Tiyan wa oma la. Ahensi wa ngaka lepesi viduka man. Ta shilu to ambri duka man. Tijin go lo ma shilo. Duka ka man shana. Duka gu lu jino. Duka pri gu lan sin ye. Duka gu ma lu jine parandura wa gu. Siwita oro biya ade doang dapya nise nyinse kebanyan
เอตังอีกะโรงาก็ตุรวะอะตะเยเยสะเสตะปัญญินสะนิสสะตามิวกูปะรันตะปิตุรวะก็แลเวอัปปิยังไม่เฉอะติอะมะนะบัมมะเมียนโนอะติอะตะเฉยาอีโกกะตะเยงโอตุรวะก็ใจมะล่ะใจครับโอ้งามะใจตาอีตุโกมะเปวุโลโซยิงปะตะยาแล โยโยเลยเองไลเดชินเรียเดฟินิชั่นอ่ะมันเนเน่ชุบเลยเด้หอบล่ะเปยซะจีพุทธภ่นปะเดกูจีนซาจาโกสันตะงุ่มจิไลปาเด้กูใจ้เด้อัตเสหลูจีนตะบอตุ๊ญะแลอัตเสหลูเด้หอบล่ะเปยซะกูไม่ใจ้เด้เตยจีนตะบอตุ๊ญะแลไม่ใจ้กูไม่เตยจีนบูเด้หอบล่ะกูจ้านตาทุกข์หลูตะบอตุ๊ญะแลหลูจีนเด้ซินเยทุกข์กูไม่หลูจีนตะบอตุ๊ญะแล งามใจตาอีตุโกมะเปยจะยินบาตยาสิบีโพธิสัตว์ครับครูรงามใจตาตุโกเปยနေจักละเข็ดเดลุโลกะอีมญิงจันไหนกูปาเก้นเย็นโนโพธิสัตว์ครับอะยันธรรมโอตัปปัญญินเสยินสุระตะโพโกมิมยังอาริอัปปิโยมะฉิอะอะมนาโพมะเมียนโนอะโกตัตตาโกฉิ่นไหนเยล่ะ โกตัตตาโกฉิ่นไหนเยล่ะโกตัปปัตตาโกว่าเมียนโนไหนเยล่ะเอโตธรรมโอโทตัปปัญญินเสยินสุระตะโพโกปรัตตปิตุรวะก็แล้วเวอัปปิโยมะฉิอะอะมนาโพมะเมียนโนอะโกมะฉิตตาตุญะแลมะฉิ่นไหนบุโกมะฉิ่ตเตตัปปัญญินเสยินตะโพโกตุญะแลมะแจกกูมะฉิ่ผู้มะเมียนโนบุหมายละเปยตะจีครับพะเยียนธรรมโอตัปปัญญินเสยินสุระตะโพโก มีมยังอาทิอัปปิโยมะฉิอะมนาโพมะเมียนโนอะตีนะดูงามะฉิมะเมียนโนไนเนตัปปัญญินเสจินตะโพภิหังอาทิปรันตุระวะโกกัตถังบ้าจองตันโยสิยันชินเสยอันนีอิติอีเกโสริยะตาวกะริยะปิฏะเมสวะภิยะชินตะปิตาวกะติปะติเตสิกขะติโกจินสะตะยันละไกฑะกา เซนเจนเซนซาตะปะเวตะทีโอ้งาเยอัตตะโกตุระวะกะเยเยเสเสตัปปัญญินเสนิสสะละยิงงามะจ่ายผูงามะฉิผูงาก็ตุระวะอัตตะโกเยเยเสเสตัปปัญญินเสเมนิสสะเมสุยิงเลตุระวะจ่ายมามะหุโก งามใจตาอีตุโกเปมาลาเปมาลาไม่เปจะยันดานะลงตามาบาตยาสิบีโยโยเลยเวลุติอ่ะดิกูจินสาจังกินเลยจ้ะลูกโลกะอีอติกันบงผอกควยมูรีเนี่ยยันยุพွဲเนี่ยอาฆาตฤเนี่ยตะคาเนี่ยเตี่ยวเนี่ยเตี่ยวเปลี่ยนลันตับผัดเลยจ้ะล่ะ ลุหลอกมะเหงี้ยงจันน่ะบากินโลรุโพธิสัตว์ครับเอ้ไอ้เราเปตัจิรุยโซไล่จ่ายอ่ะอ้าวตุอันตะเลตุอันตะเลมัตตะเพอะเมชองเจมีอะเมชองเจมีองค์ก็ตุอันตะเลมัตตะเพอะเมชองเจมีตุอันตะเล ข้าวโกเจนสาเตยโกเจนสาเตยเล็กไก่ชาเล็กไก่ชาอารมณ์ชันตามีโกเจนสาเตยเล็กไก่ชา ရိယပြသောမြတ်စွာဘုရားရှင်တပိသာဝကသည်ဣတိဤကဲ့သို့ပဋိသင်္ခာယကိုရင်းစားတရားလက်ကင်ထား၍ဆင်ခြင်စင်စားပြီလျင်အတ္တနာစကိုယ်တိုင်လည်းပဲပါဏတိပါဏတပြဉ္ဉ္စေခြင်းအမှုမှာပတ္တိဝိရတောရှောင်ခြင်းရသည်ဟောတိဖြစ်၏ဘုရားဟောတာရှင်းရှင်းလေးရဲ့
Adilu, Nalona, Goyenza, Dali, Ta, Bima, Coco, and let that Piachin, ma, shawn, with the little bear, ma, shawn, yame, Coco, and let Matane, Bareza, Durava, go, leve, banana, banda, the Vianians, and Yamuma, with a mania, shawn, yin, yon, yon, the Gabo, night, the mother, baby, shawty, ze, yare, Coco, and let. Madane, Turava gole, Mada kaine, Payat yora. Obla, Bonarega, Leo Chilo, Umaqueta, maybe a Changianda, Nijene, De Bee and Le Bedwajena. Turo Sandan and Kate, Dia Payaga, Honido, Ayo Sakio, Nanida, Coco Rainle, Madane. Turava gole, Mata kaine, Guru da kaine, Jara kete. But do you know? Terrorism, Jorava, a jumper water, jaded Luria, brainwashed, look. Veda Jiru, Papu Jabu Javali, brainwashed, Jabula. Brains over, oh no. Washed, Situapia. Naku pare ti. Oh, not him, Nago Senza Sengi and Nine, Nian Pinyari, a Tian, Senza Drakon, a T, Pilkong Lupia. And a better look the little psycho name in Tonami. A diga Bopok, Senza Ji, Miao Jabu Mava, Tudia Gavase, Palese Gamma, Javani Balo, Bonquer, Palese Gamma, Javani Bonquer, Segama, Mio Yilu. Nangayu, dead, had a demo, a corner, and hope. They in it, a big hammy sent child. Edo, Japan, I got a big hammer, Boguri, you know, do they come and loony as of a lad? Twenta, I mean, my twenta, yet check at a corner. Japan, Gigi, in Japan, did it today. Peter Giro, no wrong view. My unit, I mean, they took their call. She got Navy Roma. อะล่ะอคันตคันเนี่ยมาเวทาทาပြီးတော့เนี่ยเอาเถเนี่ยเอาเถငင်းငါမင်းน่ะជីဒီဟုတ်ជីငါမလို့ជីဒီဟုတ်ជីသားဘုရားသခင်အတွက်တည်ရဲတယ်ဘုရားသခင်အတွက်တတ်ရဲတယ်ဘုရားသခင်အတွက်အသေးခံရဲတယ်ဘုရားသခင်အတွက်အသေးခံရတာမြတ်တယ်မြတ်တယ်မြတ်တယ်မြတ်ကြားပါများရင်စိတ်ထဲရောက်တယ်ကြားပါများတဲ့စကားတွေပဲထဲရောက်စိတ်ထုံတော့ brainwash လို့စဉ်းစားနိုင်တဲ့တွေးခေါ်နိုင်တဲ့အသိဉာဏ်တွေဖဲ့ထုတ်ပြခိုင်းတဲ့အတိုင်းလှုပ်ထိုးတဲ့အတိုင်းလှုပ်မဲ့ဟာတွေဗျာကဲအသေးခံလိုက်ပါဆိုချက်ချင်းအသေးခံပလိုက်ဖို့စင်သင့်ဖြစ်အောင်လူကိုအသုံးချပိဋကကြီးပါကိုအသုံးချအဲ့ဒါလောက်ရစတဲ့လူလောကကြီးအေးချမ်းနိုင်ပါမလားအေးချမ်းနိုင်ပါဗျာကိုကျင်းစံတရားတွေကင်းမဲ့နေတဲ့လူအတိုင်းဝိုင်းကြီးငြိမ်းချမ်းနိုင်ပါမလား လူနှလုံးသားနဲ့အမြဲတမ်းတရားနှလုံးသားမှာထားပါလို့ဗုဒ္ဓမြတ်စွာကနှလုံးသားမှာလူတိုင်းလူတိုင်းထားရမယ်ရင်ကိုကျင်းစတရားလေးနဲ့ကိုဆန္ဒတွေပြန်ကြည့်။ဩသူမြန်ဆန္ဒတွေပဲငဲ့ညာတဲ့အသည့်နဲ့ကိုကိုယ်တိုင်းနဲ့မတတ်နဲ့သူရပါကိုလည်းမတတ်ခိုင်းနဲ့ဟုတ်ပါပြီ။အဲလို ดาอะหมายีตะกะบาลงตုံลุกกว่าได้ผิดเลยจုံแก่บาบีเพลารินโลเลียนเนี่ยทุตาวาหรอล่ะญีหนองนี่โทชะผิดได้จုံแก่บีมะล่ะจัมพะวาจะเทอร์ริซึมโซดาดินี่กะบาอตอเคซาเลยไอ้อะเตคันนี่บงพ่อคွဲเลยอะไรก็โกยูเสียอีหลุผิดนี่เด้ทานนามะရှိတဲ့နေရာတွေပိဋကကြီးတို့ဘာမရှိတဲ့နေရာတွေတော့ ทานนาลิ้นยองเปี่ยวနေတယ်โมหะอมองพုံးလို့နေတယ်เนเมไรมาမငြင်းจ้ํามาဟုတ်ပါလားပြည့်တဲ့ဗုဒ္ဓကဒါအကြောင့်ဒီတရားကိုဟောတာမသိခင်နဲ့မိသားစုတိုင်းမိသားစုတွေပြောပြောရှင်ရှင်နေခြင်းနဲ့တဲ့သေပြီလေနတ်ပြီးသွားခြင်းရင်ဒါရှောင်နဲ့သူများကိုလည်းမတတ်ခိုင်းနဲ့ကိုကိုယ်တိုင်းနဲ့ ပါဏတိပါဒသဗျာဉ္ဇဉ္ဇဉ္ဇမှုမှာဝေရမဏိယလူတိုင်းလူတိုင်းကိုခြင်းစားတရားနှလုံးသားမှာထားပြီးတော့ရှောင်ကျင်လိုက်ကြခြင်းဤ
วันนี้จะกงจีสุกเลยไปบัดดีชิมันเบียวโซยามะกงเจสิเส้นเนี่ยตีละต้องเจสิเลยเป็นแต่จีนับแต่กูโบราณเลยมาตั้งเนี่ยนับแต่ตุ้งยาวเลยมาตั้งใครเนี่ยนับแต่ตุ้งอ่ะลู่ดันลู่ดันเอ็ดลู่ตับจันยินเซจิบุมาชาวไล่ลู่ชินลู่อันใดวันจียาลามะกงจีสุเรียวเลยเปียวเปียวอ่ะอุ้ยเดี๋ยวเดี๋ยวเราจะไป เขาแบบนี้จ้ะดีตับใจเย็นใจเย็นมัวในบิลูนั่นลูนั่นคนนั้นลงนั่งอีกคนนั้นถ้าชาวนั้นลูชิ่งเปลือกจูเลยยามเลยเช่นนั้นเปลือกจูเลยยามมาตาบุกูเลยมาตาบุตุเลยมาตาบุกูเลยตัวมาตาบุตัวเลยกูมาตาบุกูเลยตัวเนี่ยมีเจ้ามาตัวเลยกูนายมีเจ้ากูเลยตัวมีเยสบุตัวเลยกูเปลือกจูยามเลยสิ่งที่มาเป็นเนี่ย ทีนี้เข้ามาวอร์รี่แองไซตี้ก็กะบาเจ้าลูกเจ้ามันดิวเจ้าเจ้าเดียร์ร้อนโมนี่เด็กเข็ดนะแองไซตี้เข็ดจีรุปย้อนยาเลยทีนี้เข็ดบาร้อนโมนี่เจ้าเดียร์ร้อนโมนี่เลยอ่ะเป็นอะไรจีรุใช่ไหมแต่คู่สู้ยิงอันนี้นะสู้ยิงสู้ยิงใจดีมีอะไรเข็ดเข้ามาเป็นอะไรจีเอร่าลูเรย์นั่นลงน้ำมาบาเกนลู ตั้งแต่เย็นเย็นมุมาลูเรนชาวเลจันเบิดาจิโรตัวช่องสีเรพเชียดิจงเซียโลดีลาเนปองยาสวาเนชีปิโรไดเนเรสเปวเรพเชโพโลดีลาเสปวเรพเชโพมาลูยันเลเนทูซันเนทูโพโลดีลาเดียวกันเดียวกูมันได้ดอบุสมาร์บุมาตุยันเนทูโพโลดีลาเส้นตาจะเบิดาจิโรนอลูไตเวมายาชิเมจูริโอเปียวปียาวาเรพยาโฮรา เปียวเปียวมาสู้จุดว่าเปียวเปียวละเข้ามาเลยเบ็ดจีไก่เป็นรอบประตูอ่างหาละอันนั้นเจมเลยเนี่ยเจมเลยนี่เจมเลยตับเจมเลยง้าวประตูว่าบาปุ่มมาเนี่ยลูรุนี่ลาเจมเลยลูปุ่มบันตกไก่ยองเนียร์อะไรชิบเอามาละลงน้ำมาว่าท่าใจเองเอวอีกแต่ตัวอันตัวก็โบราณเลยนั่นลงน้ำมาโกเจนซาเดียท่าเป็นรอบเจนเจมเลยมุมาเช้า ดูระว่าก็เลยเชียงไข่ดีพี่วีลูเรนลูเรนตาเบียนเย็นเจเนมูมาเชียงเจนเลยเจเนยังลูได้วันนี้ยาชิลาเมกงจีสุเรกุเลชิมันจบยาดอบกุอีไอยังกายธรรมสารโอีกูเจนเดียดีปีก่อนดีบริดาวดอสันตงบามาลดเดสินเจเรกูเจนเดียพี่บาร์เรลูตัดทันนั่นลูรู้เสียไปยาเชียงดี กระเทยดีกระนั้นเชื่อชูฮอบยาโรมบุกเอฟเบดีตั้งยังยังใจยังบูมาเชียงยาวาเชียงยาวาได้ดวงได้ดวงเอลูเชียงไรจะลุชิลูรีตอกกางเกงเสื้อเอเลเอเนี่ยบับปอมาตาตามิมิลีรีเล็กคู่ดีกาไข่บีโร่ส่วนตอกกางเกงเงินเนี่ยมาส่วนที่จูรีไม่เอาละ เอ้าเรียบบอกพี่มาเป็นตาจิโร่ที่กอดที่ปรีดูดาพี่เด้อส่งตรงบ้ามาเส้นเจริญกูเจนเดียร์ปูนาร์เรียแล้วชีดบริจาคพวกเด้งานเลยตู้มันตับตัวอะไรงามมันตับตัวตู้เนี่ยงานเลยพามาเที่ยวบ่เที่ยวสู้ยิงที่หลังเจ้าอยู่มาเดินงานพี่เดียร์มาลูรบุบบ่ฮักปะล่ะกูรบันเดลเล่เป็ดเชยมา ปะดูกะเบลูนี่เนงาโกบาปุ่มมาเรตเตมเลเบลูนัยจิมเลเบลูนิเซมเลเจ้าเนจายาราตายาเรปังอุยนิริเรมาปังชินิยินเนอดีกันบุ้งพอกเขมุบดูโลไลมาเลลุโซยินเนจายาราลูนลงนามาบาเกนโลตาเวปิดาจิโรปูนาเรียสิ่งเหมือน แล้วชีวิตนานิโรมาปุ๊บได้ก็ดูดีอ่ะดูนิเต็มไปปานิเต็มไปดูนิพยายามดับบิตาวกะดับบิตาวิกามาสิสิกะดีโลดูเรปูนารูเรโยกเมฆาเดนันทียาเดงกะดาอาดียานาเมดังอาดับบิยามนาปันโยจิมบุกุติเมงาอี อดีนัม
งากะโกนุฎโดเพียงเจเจนะนัมเปเรงาเปสีโหเทยะติงกะระเทยะติงกะดีนะคูยูลุมุมะเตยะเรไสยะสุเพียงอาดิเยยะมะโดมะเตยะคูยูลุยะเลญะเลซาอยู่ส่องญาอะเรารู้โกโกไรนะพูอ่ะอยู่เฉยมาจองเปิ้นๆมาช่าพุยพี่รอมาสุส่องทาเดปิสีองค์สาอะทุ่เทลี ตัวเนี้ยมาดอมเดียลาวิลุอยู่ยังใจมั้ยล่ะใจครับครับโคอยู่ยังใจมั้ยล่ะใจครับครับเล้งอยู่ยังใจมั้ยล่ะใจครับครับอารามะอานัยขึ้นไปแล้วบาจีญาเยซูตองเมียครับเนี่ยรู้ใจล่ะใจครับครับใจล่ะใจแล้วลุเล้งโจทองโจกูตองมานกะเผ่าไกลมากูเฉ็ดๆใจล่ะใจครับครับโยจินปกโกนิเมงายอะเดนัม งากะโกนุฎโดเพียงเจเจนะนัมเปเรงะเปสีโกเทยะติงกะระเตยะติงกะดีนะโคยูลุมุมะเตยะเรไสยะสุเพียงอาทิเยยะมะโดมะเตยะโคยูลุยะเลญญะเลซาอยู่ส่องญาอะเอตันเอกะตุตุรวะกะงะเปสีมะโดมะเตยะยูรามิโอโกเมมะยังงาติปิยังฉิอะติมะนาปัญญะโนอะตินะอัตตามะเพียะปะยิตัจจิจายะละ ကိုပစ္စည်းသူများဘယ်လိုနည်းနဲ့ဖြစ်ဖြစ်ကိုစိတ်ကပေးခြင်းနဲ့ဆန္ဒမပါဘဲနဲ့တနည်းနည်းနဲ့ဇွတ်အာရမယူရင်ကိုမကြိုက်ဘူးကိုမကြိုက်တယ်လို့သူများလဲမကြိုက်ပါဘူးခင်ဗျာအဲ့ဒါပါအဲ့ဒါလေးစဉ်းစားမိဖို့ပါ Don't do unto others if you don't want to do unto you တဲ့အမေရိကန်သမ္မတလင်ကုန်းပြောတဲ့စကားသူတော်ဘာကကိုယ်ကိုလာပြီးဆက်ဆံရင်ပြုတ်မှုရင်ကိုလက်မခံနိုင်နဲ့ကိုမကြိုက်တဲ့အပြုတ်မှုတွေနဲ့သူများပေါ်မှာလဲ မပြုတ်မှုပါနဲ့မဆက်ဆံပါနဲ့အဲ့ဒါဘာတရားလဲပညာရှိတွေပြောတဲ့စကားတွေဘုရားဘာသာမဟုတ်ပေမဲ့လေဖယားဟောလေးတွေနဲ့လာကြိုက်နေတယ်ဟုတ်ပါလားကိုပစ္စည်းမတရားယူရင်ကိုမကြိုက်တယ်လို့သူပစ္စည်းကိုကမတရားယူရင်တော့သူကြိုက်ပါမလားမကြိုက်ပါဘူးခင်ဗျာအဟင်စေဝငါကလည်းပဲပြန်တာသူပါရဲ့အဒိဏံသူကကိုနှုတ်တော်ဖြင့်ခြေခြေနဲ့နံမပေးတဲ့သူပစ္စည်းကို เทยะติงกะตันเทยะติงกะดีนะคูยูลุมุมะเตยะเรไสยะสุภิญอาทิเยยะมะโดมะเตยะคูยูลุยะเล็งญะแห่ซาอยู่ส่องญะอันเอตันเอกะโตงากะตุปิสิมะเตยะอยู่ราญูโกปะระตะปิตุระวะกะแลเปอัปปิยะมะฉิอะติอะมะนะปะมะเมญโนอะติอัตตะภิยะอิตุระวะโกจ่ายมะลา งาเปสิมะโดมะเตยะลุอยู่ยินเล้งอยู่ยินญาอยู่ยินอนัยจิ้นปิรออยู่ยินงามะไจ้ผู้อ๋อตุเปสิโกงาก็มะโดมะเตยะอนัยจิ้นปิรอลุอยู่มะเล้งอยู่มะญาอยู่มะโซตองอยู่มะตูแลไจ้มามะหุบผู้งามะไจ้ตาอีตุโกมะเปวุโลโซยินดาบาเตยะแลโกสันดาดิอะยินจิบาเตอะยันธรรมออีมะ ကိုယ်စံတာတွေအရင်ကြည့်ပါတဲ့အယံဓမ္မောဤမတော်မတရားယူခြင်းဆိုတဲ့သဘောကိုမိမိယံငါသည်အပ္ပိယောမချစ်အာအမနာပေါ်မမြန်လို့အမတရားယူတာကိုကိုယ်စိတ်ထဲကချစ်သလားမချစ်ပါဘူးမြန်လို့သလားမြန်လို့ပါမြန်လို့ရင်တခိုးရင်ဖြစ်မယ်ဓမြရင်ဖြစ်မယ်ဟုတ်ပါလားဗေဒကြီးတခိုးဓမြတော်ကသူများပစ္စည်းကိုယူရတာလားကြိုက်တာကိုယ်ပစ္စည်းယူတော့ အယံဓမ္မောဤမတော်မတရားယူခြင်းဆိုတဲ့သဘောကိုပရတ္တပိသူတို့ဘာကလည်းပဲအပ္ပိယောမချစ်အာမနာပေါ်မမြန်လို့အကိုမကြိုက်တာသူတို့ဘာလဲမကြိုက်ဘူးမှန်လားပြည့်တဲ့ကြီးအယံဓမ္မောဤမတော်မတရားယူခြင်းဆိုတဲ့သဘောကိုမိမိယံငါသည်အပ္ပိယောမချစ်အာမနာပေါ်မမြန်လို့အတိနာတော်ငါမချစ်မမြန်လို့နိုင်တဲ့မတော်မတရားယူခြင်းသဘောဖြင့် ငါပစ္စည်းကိုသူကမတော်မတရားယူရင်ငါမကြိုက်ဘူး။ဩသူပစ္စည်းကိုငါကမတော်မတရားယူရင်လည်းသူကြိုက်မှာမဟုတ်ဘူး။ငါမကြိုက်တာဤသူကိုငါပစ္စည်းကို
पे निजारा खेदे क्या बेटा जी लाइसो तू ओसाले मखोबे अम्ये शांजेमी ओंगा ओसाले मखोबे अम्ये शांजेमी ละกายทาละกายทาอาลုံฉันตามีโกจินสาเตยละกายทาอาลုံฉันตามีโกจินสาเตยละกายทาอาลုံฉันตามีนอกตะคา သောတော်ရိယပြတ်တော်မြတ်စွာဘုရားရှင်ရပိသဝကတိဣတိဤကဲ့သို့တည်သင်္ခါယကိုရင်းစားတရားနှလုံးသားမှာထားရွေးဆင်ခြင်းစဉ်းစားပြီးလျင်အတ္တနာစကိုယ်တိုင်လည်းပဲအဒိဏဒါနာသူမြတ်ပစ္စည်းမတော်မတရားယူခြင်းမူမှာပတိဝိရတော်ရှောင်ခြင်းသည်ဟောတိဖြစ်၏နှလုံးသားမှာခုနကလို့ကိုရင်းစားကြတိထားလိုက်တဲ့ပုံနာတို့အဲ့လိုထားပြီးရင်ကိုယ်တိုင်လည်းသူမြတ်ပစ္စည်းကိုမတရား မယူနဲ့ဗရင်စသူတော်ဘာကိုလည်းပဲအဒိနာဒါနာပိုင်ရှင်ကကိုနုတို့ပြင်ကြည်ကြည်နတ်နတ်မပြည့်တဲ့သူပစ္စည်းကိုမတရားယူခြင်းမှာဝေရမဏိယရှောင်ခြင်းကြောင့်ပြတော်သိခါဘုံနဲ့သမာရပိတိဆောက်တည်စေရ၏ကိုကိုယ်တိုင်လည်းမတရားမယူနဲ့သူများကိုလည်းမယူခိုင်းနဲ့ဟုတ်ပလားဟုတ်ပါဘူးအဲ့ဒါဖယားမိတ်လာဗျာ ကိုယ်ကိုယ်တိုင်မယူဘူးတချို့ကသူများစွတ်တောင်းခိုင်းတယ်မယူလားမယူပါဘူးတောင်းမရအောင်တောင်းမင်းဓမ္မဘိုးတွေပြောတာပါပေးတက်ကပြုံးတယ်ဗျာဓမ္မဘိုးတွေပြောတာမရှိဘူးလားရှိတာရှိပါတယ်တောင်းရင်ဘယ်လိုဒီနဲ့ရရမင်းတို့လာခဲ့ဆရာကြီးရှေ့မှာချဟုတ်ပလားအဲဒီလမ်းကြောင်းကဒီလောက်ဒီလောက်ဝင်ကိုဝင်လာမယ်ဆိုတော့ဘာတိုက်ခိုင်းတာတော့ ဟောဓမ္မဘိုးတွေဓမ္မတိုက်ခိုင်းတာဒါပေးတဲ့ကြီးကိုကျင်းစာတရားနှလုံးသားမှာရှိရလားရှိပါဘူးအခုပုံနာတွေကိုဘုရားဟောနေတာကိုယ်ကိုယ်တိုင်လည်းမတရားမယူနဲ့သူများကိုလည်းမယူပါဘူးအာဒိနာဒါနာပိုင်ရှင်ကကိုယ်နှုတ်တော်ဖြင့်ကြည်ကြည်နတ်နတ်မပြည့်တဲ့သူပစ္စည်းကိုမတော်မတရားခိုးယူခြင်းလူယူခြင်းလိန်ယူခြင်းညာယူခြင်း อาธรรมอยู่ส่งเจ้ามาเวรมณียาหลู่ใดหลู่ใดณลุงตามมาโกจินสาเตียถ่าไปแล้วช่างเจ้นไล่จาเจ้นเอวอนเนสะกุมจีสุก็เลยไปบาตริฉีมวนเปาะโซไปบาหลู่ใดหลู่ใดดีโหลนี่ณลุงตามมาอ๋องาปิสิเมตยาอยู่งาไม่ใช่ผู้ทุกปิสิงาเมตยาอยู่ได้ตูแลใจบ่มาอยู่งาเปรอมาไม่อยู่ชาบ่เม็ดปอกตั้วไปเลยสิเมตยายะได้อสิกโกงาไม่อยู่หลู่ လူတိုင်းလူတိုင်းအဲ့ဒါလူလေးဖြစ်လာရင်လူအတိုင်းဝိုင်းကြီးဘယ်လိုအကျိုးကျေးဇူးတွေရမလဲစဉ်းစားတော့ဖခင်စဉ်းစားကြတယ်ခေါ်တာပဲအဲ့လူအတိုင်းဝိုင်းအဲ့ဒါလူလူတိုင်းလူတိုင်းရှောင်ရင်ရမဲ့ဂုံကျေးဇူးတွေကိုချီးမွမ်းအောင်ပြောပြအောင်ပါတဲ့ဖခင်ပြောခိုင်းလို့ကြောကပြောတာပါဘယ်လိုအကျိုးကျေးဇူးရအဲ့ကံပြေးတဲ့ကြီးတို့ရေ အခုခင်ဗျားတို့ရှိနေတဲ့ဈေးပါဥစ္စာတွေစိုးရိမ်တော့ကကင်းကင်းနဲ့ပိုင်ဆိုင်ထားတာလားစိုးရိမ်တော့ကများစွာနဲ့ပိုင်ဆိုင်ထားတာလားစဉ်းစားစိုးရိမ်တော့ကများစွာနဲ့ပိုင်ဆိုင်ထားတာဩဘယ်ချိန်မှဘသူကငါပစ္စည်းကိုဘယ်လိုနီးနဲ့မတရားယူမှလဲလို့မယုံရတာချမ်းသာသလားဆင်းရဲသလားဆင်းရဲပါဗျာဈေးထဲမှာဈေးဝယ်သွားဈေးဝယ်သွားရင်ဟောဒီပေးတတ်တိမှန်မှန်ပြောဈေးရှိပြီးမှဝယ်သလားမရှိဖဲနဲ့
จ้าก็เรื่องเจ้าดูเจ้าอะไรก็ไม่เนี่ยเจ้าสุดปีมาเวลาละมันสิเป็นอะไรเวลาละบาลุสิดาโรมามาเบียวยูรุสิดาละมายูรุสิดาละนะเออดูโลกอะไรเสียเสียงยี่อะเนาะ
good relationship la, bad relationship la so sinza. Kaung do sesan yi pongsan ne sesan nai nya da la, tyaw ne tyaw mayong ma ji ne sesan ni ja ya da mya da la so ra sinza da. Hop la. Okay, tyaw ne tyaw yong wa da mya da la, mayong wa da mya da la. ไอ้เนี่ยมามีวากาตาตมิโกไม่ยอมตาตมิก็แลมีบ่โกยอมเยล่ะยอมครับสยาก็ตะบี้โกไม่ยอมตะบี้ก็แลสยาโกไม่ยอมจ่ารามญาณีบีหุบล่ะยอมตูก็เวรตูโกไม่ยอมยอมเลยตัวเลยเวรตูไม่ยอมออกอย่า တို့တော်တော်ဝါပဲဈေးကြွားတကမာကြီးတောင်ပြောပြတယ်သူစားနဲ့ထဲဆိုင်တကမာကြီးအရင်ရင်နေနေတကမာကြီးတွေပါပဲအကြောင်းနဲ့လည်းနေနေတယ်ပြောပြတယ်ဟာဈေးထဲမှာအတူတွေငတူတွေပေါ်နေတယ်တဲ့ဟုတ်ပလားဈေးဝယ်တွေသိရှုပ်နေတဲ့ချိန်ဆိုမျက်စိတော်တော်လင်းလင်းထားရတယ်ဆိုပါလားဈေးတဲ့တကမာကြီးတွေသိမှာပဲအဲ့တော့ဈေးတဲ့ကလည်းဈေးဝယ်ကိုယုံရတာနဲ့မယုံရတာဘယ်အမြယုံရတာယောင်သူကဝယ်သူကိုမယုံ
ตะกะซะเลยซื้อได้ตั้วได้ขาจะจี้จี้เตี่ยวเตี่ยวเอเนเนเราตู้ไปจีบ่าวเนี่ยอ่ามาไปไหนเนาะบูเด้ดิหลอกเบ้เด้บ่ฮู้บ่าวเด้ล่ะอม่าโหลแล้วเป็นตะแกกูเป็นถ้าอโศกขันพี่แล้วยอมอ่ะบ่าเด้เนเนเลิผิดๆตู้ไปจีไล่บ่าเด้จ่อเบี้ยเนี่ยจี้หน้าท่องเลยล่ะไม่อยากบ่าวเด้ไม่ไปไหนบูเด้ดีซี้มาไม่อยากตั้วแม่มวยอู้เด้โหเป็ถั่วตั้วเอลาๆๆ ကျောဆင်းစားနေစီယုံစီဝယ်လုတ်တာလားစစ်တိုက်တာလားလို့ပြည်သားကြီးတို့ယင်တဲမှာမယုံကြည်ရတဲ့စစ်ပွဲတွေဖြစ်နေတယ်။ဘာစစ်ပွဲလဲ။ယောင်သူကဝယ်သူကိုမယုံဝယ်သူကလည်းယောင်သူကိုမယုံအလုရှင်ကအလုသမားကိုမယုံအလုသမားကလည်းလုရှင်ကိုယုံရဲ့လား။ အထက်လူကအောက်လူကိုမယုံအောက်လူကလည်းထက်လူကိုယုံပါဘူးခင်ဗျာယုံနာနဲ့မယုံရတာဘယ်ကများယုံပါဘူးခင်ဗျာလူမှုဆက်ဆံရေးကြီးကဘယ်နဲ့လဲလို့စဉ်းစားကြည့်တယောက်နဲ့တယောက်အဲ့ဒါလို့မယုံကြရတာမတရားယူမှုတွေညှားလို့လားမညှားလို့ညှားပါဘူးခင်ဗျာပိဿတို့သတိထားမိရင်သိလိမ့်မယ်မိုးဥကြကာလတွင်းနေရတယ်ဘယ်လူလေးတွေထွက်လာအားတွေထွက်လာ ပလူတွေရဲ့တောင်မှာမခိုင်ဘူးလေမခိုင်တော့တောင်မှာနေကျွတ်မီးအောင်အောက်ဟုတ်လားဗျပလူလေးတွေအတောင်ပြတ်နေတယ်ပလူလေးတွေပြုတ်ကြမီးအောင်အများကြီးကြည့်ကြည့်ပါဖားတွေကလာစားတယ်အတောင်ပြတ်နေတဲ့ပလူတွေကိုဘာတွေလာစားဖားတွေလာစားဖားတွေလာစားတခါတည်းရန်တောတဲ့သွားရင်လေကင်းမှာ ဖားကိုမျိုးကမျိုးထားလို့អော်နေတဲ့အတန်ကြားဘူးလားအသက်ပေးရတယ်လူဖားអော်တယ်လေမျိုးရမျိုးထားလို့လွှတ်ရလားမလွှတ်ဘူးအဲ့ဖားကိုမျိုးထားတဲ့မျိုးကိုနွားចောင်းတာတခါတော့ဒုက္ခလေးထားမိလေကင်းသွားရင်လည်းအဲ့ဒါអော်တန်ကြားလို့ជីတယ်လို့တွေ့တယ်တော့အဲ့ဖားကိုမျိုးထားတဲ့မျိုးကိုနွားចောင်းတာရိုက်ပြီးတတ်ပြီးချက်စားလိုက်တယ်ဗျာဥပမာပြောတာပါ ဟုတ်လားပြည်သက်ကြီးရှိရောမရှိဘူးလားရှိပါတယ်အဲ့ဒါစဉ်းစားတိရစ္ဆာန်လောကသူတို့ဝမ်းရည်အစာအိမ်အရေးဖြည့်ရှင်းတဲ့အခါမှာကြိုက်ဖားကအတောင်ပြတ်နေတဲ့ပလူလေးတွေတတ်စားရင်ပါဏတိပါဒကံအာဟုတုကံဖြစ်တယ်လို့ဖားသိရလားသိပါဘူးဗျာမသိဘူးကိုယ်တော်အာဟုတုခွဲခြားနိုင်တဲ့ဉာဏ်ပညာသူ့မှာ ရှိပါဘူးဗျာ။အော်စားလိုက်ရင်တော့ပယ်လူလေးရလေ။ငါပါဇက်ထဲမှာလည်းအသက်မရှူနိုင်မင်းနဲ့အသက်ပြောက်သွားမှာတနာပါတယ်လို့ကိုချင်းစာတရားသူ့မှာရှိပါဘူးဗျာ။အဲ့ဖားကိုမျိုးထားတဲ့မွေမှာရောရှိလား။ရှိပါဘူးဗျာ။ဖားကငါတတ်စားလိုက်လို့ရှိရင်ငါပိုက်ကလေးတော့ခဏတော့ပြေးသွားမှာတော့ဟုတ်တယ်။ပဏာတိပါဒအာဟုတုကြီးဖြစ်မှာပဲလို့ကိုသူအာဟုတုခွဲခြားနိုင်တဲ့အသိဉာဏ်မွေမှာရှိရလား။ ကြည့်စားကောငါမျိုးထားလို့မလို့អော်နေလိုက်တဲ့ဖားလေးတနာစရာလေးငါလွတ်လိုက်ပါမယ်ဆိုတဲ့မွေရှိမလားရှိပါဘူးဗျာဒါဖြင့်မွေရဲ့စိတ်ထဲမှာကိုကျင်းသာတရားရှိပါဘူးဗျာကုသိုလ်အကုသိုလ်ခွဲခြားနိုင်တဲ့အသိဉာဏ်ရှိပါဘူးဗျာအဲ့ဒါကြောင့်တရိစ္ဆာန်ခေါ်တာ
Tapi guna, pakai mewah dan mewah itu tapi cecah lagi deh. Nuajaunda, madu balik. Eh, nuajaunda mau di mewah ngaji tak lagi sih. Ngah panadi barat deh kau curung awe wah ngawat hilang ngah melom setuali me. Lu kudo aku do tipi teine ati. Nuajaunda masih lah. Si, mata lagi sih no, palet di, mulet di. Tenaga ni bah, oh ni dia faham le tenaga. Ngah yek dah lai lu sini, tu cie yek don lingi biro nanon lu dek ada, oh kui biro, yo ni dia muli le tenaga. Kalau kau jenazah dia, nuajang dah masih la. Siapa? Apa? Tapi nuajang dah di, oh muiro faham malay, kau aku tu kui jangan ni di, masih, kau jenazah dia, nuajang dah malay, masih dah ye aduru. Nuajang tadi lula, terisan lah. Lulu luwe, panai dulu ni. Tapi orang yang nabi tak ciri ini, lumbu loka, luwan iha, kena yang la retar orang pisin ada. Lulu ni sahih barang ni, sahih barang orang yang pisin, lumbu luwa ulah. Tiada lugu luyen, eli sahih di ni rentan sini sahu mione lah. Tuh yang pisin mati ya. Aku nak terusan lokal lo, amici, misa, kaunci, kaunsa. Yang ni ni utara ni mewah ni, ni ni seko mewah ni lah. Tapi apa lah? Khusus pelajar naga. Terusan lokal ni mah, kudu aku tu kerja naik mule, mesti. Kau jenazah dia le, mesti. Luar lo ni le lokal siapa ni le malle, enti lo, kudu aku tu kerja le ati nyane. Ngapi sih tu yang mati yang juing ngap? Cai, macai bu. Tapi tu biasa ngam dia yang dulu le. Pada yaro. Era masih rawu soye. Dari sana dulu wang ye pesen ane luri siwa syara tu de lah. Senja bu piora. Habla. Elo, boleh biasa kan? Nalu nama elo kujenza dia tak. Kau boleh ni tu mian biasa bu. Mati ya. Mayunere. Habla. Tu mian boleh mati ya. Mayu kainnya, ada mana matang kainnya, sajie matang kainnya boleh, neza tak boleh, tapi unia sajie matang kainnya boleh, neza mah boleh, no, cukup boleh neza lo boleh, biduan lo mah boleh, senza dia, apa boleh dia, eh, oke, tapi unia sajie matang kainnya, tu lo cuma sian ni deh, sih, kau yang ni deh, tu lo boleh boleh, tak kahli jauh, oh jauh ni, hu jauh di jauh ni, anjung sian ni kau yang ni mian juga, boleh. Lubio bang ayo ayo lah, sejak melajun aja, melajun aja, zukon, layar ada berita jilui. No, elu siapa le? Elu payah hoaraga, nello nama, ujian zatya ta, tapi gugurain le tu mian bisi madya, mayu ne. Tu mian boleh madya, mayu kain ne. Elu luren luren madya ujian buma, shaulan lu taiwan ya me, juji zuri, lekuna ziran wa zisin lewo melorok boya. Apa lah? Eh. Kau bimbari syarat bersih, tadi elit tu tuan tuan mabuah rawu. Apa le? Ini malah nyenyan lo, sihir malah nyenyan lo, segagai malah nyenyan lo, milagai malah nyenyan lo. Ho, kabo malah, lagari bo malah, kasabianya kongzin dari yang cepu. Rawu, pelak kau no, dah yade curi we. Apa le? Ibu ini tu gugur orang lain, nello nama gugur zatia tapi mati ya yujen buma syam. Turawa gule mati ya yujen buma syam jenze yue luren luren mati ya yujen buma syam jen lagi jenjau. Lu adain wenji ya silam gugur zuri gule cimam jopja do buku iyang gaya damazaro iku jen terjadi. Tiko dibri do rosun tumba masenjer gugur dia di hodi pibarelo. Tathanan loro saya bayangkan guru mianti kerana dengan lana Yesus hobi orang bukan babi tadi. Bukan pita juga leuci lu turut down hari daya buang badi ke malay umat kue. Tapi biar panik pan biru tua. Biar biar cuci cuci cangkang mimi toka kengkeng ni jenar eh. Tapi yang lebih tuan je. Kenapa le? Eh, jauh hari rasulah. Lepas si sebulan dah ni, hari ni,
तब चाचे मटियायू जें मुमा लूरे शाऊलाये पामा पुबाने जाम लोरो तो का केंगे निलो शाबी मदे केंगे ले छन्या दादा निया भी हो बला ते भी ले तब ये ये जाये मुमा शाऊ मटियायू जें मुमा गावा दिला ठे अबे मचाओ तो बाप ना ऐडी ओना ले ले उठी रो ना ठाओ होटा में स्वागा नंबर दो अटूट तेंबे बाद तेंबे อตุยเต็มไปล่ะพะย่ะอตุยนี่หมองเต็มไปล่ะอตุยหมายอเปียวดิแลหมายครับอตุยหมายอลุดิแลหมายครับอ้าวมีพะย่ะอตุยอ่ะตึกเยจีล่ะอตุยนี่หมันนี่บ่พะย่ะเต็มไปล่ะปุญณะดิเต็มไปล่ะเอตะบะดูดิก็เต็มไปล่ะปุญณะดิเต็มไปล่ะปุญณะรอเด้นอกถัดตะพันพะย่ะရှင်ยะตะบี้ตาวกะสิสิสโซยินดิโลต้วยบาเด้ โยอัจฉิมปุคคุติมีงาอิทธาฤตุสนีมยาตมิตาโรปอไนสาริตังลွန်จุ่ยจินจินโตอาปิเสยะยောက်แค่บาญาอันอีตันอีเกตุตูกางายะสนีมยาตมิตาลွန်จุ่ยปิโรจิ่นนาမျိုးကိုမေမယားပါတိပြည့်ရန်ချက်အပ်သည်မနာပါမြန်တို့အသည်နာအာသာမဖြစ်ရာယက်ွက်แท้မှာနေတယ်ဆိုတာပေတ္တကြီးတအိမ်နဲ့နေတာဟုတ်ရဲ့လား ตุละตุมีตาสุเนตุสนีตุตะมีเนเนราဟုတ်ပါပြီကိုယ်လဲကိုယ်မိသားစုနဲ့ကိုယ့်ရဲ့ဇနီးမယားတမိသားများနဲ့နေတာအဲ့တော့အဲ့ဒီအိမ်နေကိုမိသားစုတွေမိသားစုတွေစုလိုက်တော့ရက်ွက်ဖြစ်မလာဘူးလားဖြစ်ပါပါဗျာရက်ွက်တွေရက်ွက်တွေစုလိုက်ပေါင်းလိုက်တော့ဘာဖြစ်လားမျိုးဖြစ်လာတယ်မျိုးနဲ့ဖြစ်လာတယ်မျိုးတွေမျိုးတွေပေါင်းလိုက်ပေါင်းလိုက်တော့ဘာဖြစ်လား နိုင်ငံဖြစ်လာတယ်နိုင်ငံရေးအလုံးကိုစုလိုက်ပေါင်းလိုက်တော့ဘာဖြစ်လားဝေါ့ဒ်ကဘာကြီးဖြစ်လာတယ်ဟုတ်လားမိသားကြီးအဲ့တော့ကဘာငင်းချမ်းကြီးဘယ်ကစမလဲလို့စဉ်းစားတမိသားစုချင်းကစရတယ်ဟုတ်လားတမိသားစုချင်းမငင်းချမ်းရင်တရက်ွက်လို့ငင်းချမ်းပါဘုရားရက်ွက်တိုင်းမငင်းချမ်းရင်မျိုးတွေငင်းချမ်းပါဘုရားမျိုးတိုင်းမျိုးတိုင်းစုပွက်နေရင်တိုင်းပြည် တိုင်းပြည်များစွာစစ်တိုက်နေရင်ကဘာကြီးအဲကြောင့်ကဘာညီချမ်းကြီးကဗုဒ္ဓဒေသနာတော်နဲ့စဉ်းစားကြည့်တော့ကိုယ်အိမ်ထဲကစရမယ်ဟုတ်ပလားကိုယ်ရက်ွက်ထဲကစရမယ်ရက်ွက်ထဲမှာကိုယ်အိမ်နဲ့တည်းအချင်းချင်းမဆက်ဆံရဘူးလားတမိသားစုနဲ့တမိသားစုမဆက်ဆံပဲနေလို့ရလားမရပါဘူးမရဘူးပြီးတယ်အဲ့လိုဆက်ဆံကြရမှာကိုယ့်ရဲ့ဇနီးမယားတမိသားကိုသူများကလွန်ကျွပြီးကျင့်ရင် ကိုယ်လက်ခံနိုင်မှာမလားလူတပါဝဘုရားသိသိတာပဲလူဆိုတာပိဋကကြီးကိုချစ်လို့ယူထားတဲ့ဇနီးခင်မောမပြောနဲ့တတဲလုံးပါရမီဖြည့်ပဲ့ကုသိုလ်အတူပြုတ်ပဲ့နိဗ္ဗာန်ဝင်တဲ့အထိတို့ဇနီးမောင်နှံရိုးမြေကြပေါင်းတဲ့ကုသိုလ်အတူပြုတ်နိဗ္ဗာန်အထိအတူဝင်မယ်ဆိုတဲ့ခိုင်မာတဲ့မျှော်လင့်ချက်ရည်ပဲချက်တင်နဲ့ဟဲ့လားဇနီးခင်မောဖြစ်လာကြတာ အဲ့ဒါတော့မပြောနဲ့ဘူးကိုပိုင်နဲ့ပစ္စည်းတစ်ခုသူများကကိုယ့်ကိုခွင့်မပိုင်မဲနဲ့သူ့သဘောနဲ့သူယူပြီးသုံးကျင်တယ်လို့သုံးမယ်ကြိုက်လားကြိုက်ပါဘူးဗျာကြိုက်ဘူးဆိုင်ကယ်ဆိုတော့ကိုယ်ဆိုင်ကယ်ကိုယ်ဘာမှမပြောဘဲနဲ့ပိုင်စိုးပိုင်နေနဲ့ဇွတ်ယူစည်းမယ်ကြိုက်ကြိုက်ပါဘူးဇွတ်ယူစည်းတဲ့အထက်ကိုစီတောင်ထည့်ပေးလိုက်ရသေးတယ်ကြိုက်လားကြိုက်ပါဘူးအများကြီးဓာတ်
ပြီးတော့တုံးရင်မကြိုက်ဘူးအဲ့တော့ဘဝတန်တရားတခြားလို့ပါရမီဖြစ်ပက်အဖြစ်နဲ့လက်တွဲမယ်ဆိုပြီးတော့ချက်လို့ယူထားတဲ့ကိုယ်ဇနီးတဲ့သူများကလာရောက်လွန်ကျူးခြင်းရင်ကြိုက်မလားကြိုက်ပါဘူးဗျာနာရောက်လွန်ကျူးခြင်းတာပြောနေမျက်လုံးနဲ့စူးစူးကြည့်တာတော့ကြိုက်ပါဘူးလက်မခံနိုင်တဲ့လူစိတ်ကိုပုရုဇဉ်တို့ရဲ့စိတ်ဘုရားသိသိတာပဲဟုတ်ပါလားဒါဖြင့်အာမျိုးသမီးများအနေနဲ့လည်းပြောကြသ
ตะยุตตะเรเมลุงเนี่ยเซ็งๆจี้มั้ยจ่ายล่ะจ่ายครับน้องจุเจินน่ะเหมือนเนี่ยเมลุงเนี่ยไม่ยุตตะเรเมลุงเนี่ยจี้ตาတော့လက်မခံနိုင်ဘူးဒါလူတိုင်းမကြိုက်တာမှန်လားအဲ့လူတိုင်းမကြိုက်တဲ့ဟာကြီးကိုလူတွေကမဆောင်ထိမ့်မဲ့နဲ့လွန်ကျူးနေကြရင်ဒီလူအတိုင်းဝိုင်းမှာအေးချမ်းမလားအေးချမ်းပါဗျာဒါခုပ်ပွဲတွေများလိမ့်မယ်ဟုတ်မလား Yo, Jimbo, go, they may, I, Daddy, do, Zanime, Yadamida, Kimon, the robo, night.
สารีตันลุงจุยเจียนตัวเป็นเสียยาวแค่เนี่ยเอ็นยังเกิดดูดูว่ากันง่ายสันนิมยาตมิตาเข้มงวดในกลุ่มจุเจนามโยกูมีเมียอะไรปีเอ็มเชื่อดีมันอาบมันโนอดีนาอาตามาพิเศษยาโกมาใจตลอดตุ้มยาโกใจบ้ามาละ เฮ้ยสิว่างากันเลยเปล่าประดับดูว่าอีดาริดูสันนิมยาตมิดาเข้มงวดในรูปบ่อนัยสารีดันลงจุ้ยเจียนดูอาบิสยังยาวเขวบ้านยาอันอีดันอีกันดูงากันดูยาสันนิมยาตมิดาลงจุ้ยเจียนามิวประดับบิดูรว่ากันเลยเปล่าบิยามัจฉาดีอามันอาบามันยานูอาดีอาดับเชียอีงามัจฉาดลูดูเล มาใจผู้งามมาใจได้ตัวก็ไม่เอาไม่เอาไม่เป็นผู้ลุ้นสวยงามปัตยาไม่ได้สวยงามปัตยาเออไอ้กูยังจะเดียท่าใจไม่ได้สวยงามไม่ได้สวยงามตู้สีลีเนี่ยตู้บางลีเนี่ยเขาเปล่าไม่ได้จีเออไอ้ที่ลุ้นสวยงามไม่ได้สวยงามเดียวเนี่ยเดียวจะต้องพิเศษชีโร่เออเอชันยังเบ้เขาเปล่าไอ้ที่ลุ้นสวยงามลุ้นสวยงามสาวเด็กน่าจะแต่มีอยู่ลีลีเนี่ย โมชกลูกก็นอกจากเนี่ยเอี้ยอเมริเลเวนบาปเช่นยองยิ่งอุปเช่นเลเวนยองยิ่งอุปเช่นอาจจะมีดีเช่นยองเช่นเปลี่ยนไม่เอาผู้เปลี่ยนไม่เอาบาเปลี่ยนในวันเลยเนี่ยต้องการเนี่ยนิจายาระนั่นลงน้ำมาบางเกณฑ์ยาลูเอออะไรเปลี่ยนไปไหมดูแลดูแลอะไร กูว่าเลยลงจูไม่เชื่อตัวเลยลงจูไม่เชื่อเดี๋ยวเนี่ยเดี๋ยวยงจี้อะไรเสกชาอะไรเอลูโซยินต้องการเก่งเงินเดี๋ยวลูไม่อยากรู้ละท้าเป็นลูแดงลูแดงลูนั่นลงน้ำมาเบ็ดยาอเมียเทอเมียท่าท้าเว็บไปได้จีเข้าไปละโบราณแม่สาวปูน่ารู้นั่นลงน้ำมาเอ็ดลูกโกยินซาดิยา อเมริกันทับเปลี่ยนกูโกรันเลตุยสันนิมยาตมิดากุมมาลงจูมิเซเนะเข้าปะล่ะตัวมียาโกเล่มาลงจูใครเนะเข้าปะล่ะไอ้ลูลงจูเจ้ามุมาลูเรนช่องเจียจ้าเจียลูแตงเวียแม่กางยูริบจบยาเนี่ยสิเรปิดทายมีเสียเปียมาชีบแม่มีมาไม่ล่ะน่ารีปิดทายจ้าเสียเปียมาชีบแม่จ้าว่ามาล่ะเออไอ้มีเสียเปิดลู อะไรเมียเลี้ยงกังกงยายเองอะไรนารีไปถ้าลูกจ้าเลี้ยงเป็นกงยายเองอายุนารีไหมเขาบอกแบบนี้ได้จีได้จังดีกามาสุเรกามาโกอายุนี่มาลงจูไล่ซาเจนสุเรอะไรบอกแบบนี้สักพักกูเทงแค่นั้นล้อบ้ากูเทงแค่นั้นพักกูเทงแค่นั้นลิมิเตชั่น กรรมของอายุน้อยไล่เช่นเดียดลุ่ยสิล้อมันเช่นเดียสิเอร่าลีกูดรีเนียนเนี่ยเปรย์อุปาลูกพี่อะไรเนี่ยปูนารีอะไรโอชีฮู้เต๋อตัวจ้าฮู้เบ้เอโนจูอะไรเบ้เอโนจูลงจูเช่นเดียเอรีเอโนเตอร์เช่นเดียถ้าคู่เวรีพี่กูมาป้อมาไล่จ้าปูนารีตัวจ้าที่ลุ่ยส่วนยิ่งดูมีดาจูได้มาดีกันมาเลยอุ้มกูเอ เตปีนเลยไปยาวปูนารู้นั่นลูกน้ำมากูยังจะเดินเล็กๆทับไปรู้เอริลูเส้นยันยันยันสองทิ้งยันยันมาเด็กเกมาเลยเดินดูนี่จีเน่เสียฉันน่ากูฉันด่านเนี่ยนี่จะยังไม่เตปีเองเลยเบ็ดเดมาร์เร่นั่นบูดาเมียสว่าภาษาโคตรเลยสุด โยเจ็บบุกุดีมุดาวดีน่ามโหมมันสกัดริบโยโซเจ็บเบี้ยมโหมติอาสกัดริบโยโซเจ็บเพียงบีงายอาจารย์จูซีว่ากูเป็นเสียพิเศษแก่เนี่ยเอ็ดเองก็ต้องง่ายจูซีว่ากูตัววางกันมโหมมันสกัดริบโยบีรบพิเศษสีรามโยกูมีเมียงาดีบีเอ็นเชอดีมันอาบมันโนอดีน่าอาดามพิเศษยาคู่จูซีว่า เน้นอะตัวละที่ใครตัวละโซจาวาสุก็บาปยิ่งบูมามจูโนเมเนมาดียาตติปัสสัญญาโรไล่ปีโรก็ท่องจ้าเมสัวโรพี่ตาจิโรจีนะปะเล็กขนาดไหนเดล่ะเล็กขนาดไหนบูกูจูซีว่าที่ใครอ๋อลิญญาเลซามโหมดียาสกาลิตุมียาเปียวไลกูเล็กขนาดไหนบูโชดูกูว่าตูจูยูอ๋อมโหมมันสกาเปียวยินตูก็ใจปะ
อเหนสีวังกากะแลเปปรัตตะตุรวะยิอัฏฐังจุสีวะกู โมทาวาจีนะโมมติยะสังฆาริเปียวโซจึงเปญเสยัญผัสสีแก่ญาอันเอตังเอกะสุงากะตุยะจุสีวะเปญเปญอังมะมุ่มะมันสังฆาริเปียวโซรันญูกูปรัตตะปิตุระวะก็เลยเวอัปปิยะมะเชอะติอะมะนาปะมะเมญโนอะติอัตตะผิยายิตุระวะก็ใจปะมะลาใจปะครับก็เลยยินโกก็ใจยะล่ะใจครับงามะใจตายิตุโก เป็นนิจาระขะเดเจ้าเนี่ยเจ้าเล็งนี่เนี่ยโลกอีกขึ้นเอาล่ะไปได้มีบาเนี่ยตาตะบี้เนี่ยเปลี่ยนแล้วเล็งนี่จ้ะล่ะเว้ยเสียเนี่ยตะบี้เนี่ยเล็งนี่จ้ะล่ะเว้ยบาตาอีโลกเนี่ยเล็งนี่จ้ะล่ะเนี่ยอะหยังอีหอบล่ะบวกปอกน่ะล่ะบาตาอีโหสีบวายีเม็ดลงนี่เนี่ยจิสะสั่นนี่จ้ะล่ะดิมาก๋องเลยแม้บาตาอีโหနိုင်ငံอีเม็ดลงเนี่ยจิไปอะหยังซูจินจ้ะล่ะเนี่ยแหละ อเมียยีอะเถนาเรหุล่ะบาตาอี้โหเปิดได้อยู่บาตาอี้เม็ดลงเนี่ยไปจี้ป่ะบาตาอี้อ่ะอนุปัญญาเนี่ยดูเด้เปิดได้จี้บาตาอี้อ่ะบาเนี่ยดูอนุปัญญาเนี่ยดูป่ะอนุปัญญาเนี่ยอย่าตาโหขันษาจินเยอนุปัญญาโหบาหลุไปจี้อ่ะอนุปัญญาโหไปจี้อ่ะมาอนุปัญญาโหสีบ้าอี้เม็ดลงเนี่ยตั้วจี้เยตูอนุปัญญาผิดเนี่ยไม่เห็นหรอก นุปัญญาโหสีบ้าอี้เม็ดลงเนี่ยจี้นุปัญญาโหดูกုံปิสิဖြစ်နေပဲမြင်มาဒါပြင်အဲ့ဒီစီးပွားရေးသမားတွေနုပညာရဲ့အရာတာကိုခံစားလို့ရမလားမရပါဘူးထို့တူပါပဲဘာသာရေးကိုဘာသာရေးမျက်လုံးနဲ့ဘာသာရေးအသိနဲ့ကြည့်ပြီးလုံမှာဘာသာရေးအရာတာကိုခံစားလို့ရဘာသာရေးကိုစီးပွားရေးမျက်လုံးနဲ့ကြည့်ပြီးအလုံးလောက်ကြရင်ဘာသာရေးအရာတာခံစားလို့ရမလား ဘာသာရေးကိုနိုင်ငံရေးအယောင်တွေဆိုးလို့ရှိရင်ဘာသာရေးအရာသာထုတ်ပုတ်ကိုခံစားခွင့်ရှိမလားရှိပါဘူးဗျာမရှိနိုင်ဘူးဘာသာရေးကိုနိုင်ငံရေးမျက်လုံးနဲ့လည်းမကြည့်ပါနဲ့နိုင်ငံရေးအယောင်တွေလည်းမဆိုးကြပါနဲ့လို့ပြောကြတယ်နော်နိုင်ငံရေးအယောင်တွေဝယ်မဆိုးကြပါနဲ့ဗုဒ္ဓသာသနာတော်ဒီတန့်ရှင်းပါတယ်စင့်ကြဲပါတယ်လူသားလောကအတွက်မီးရှူးတစ်စောင်တစ်ပွဲဖြစ်ပါတယ်ဒါကြောင့် ညွှန်းနှံအောင်လဲမလုပ်ကြပါနဲ့ဘာသာရေးလုပ်တဲ့အခါမှာဘာသာရေးစိတ်နဲ့လုပ်နေအောင်ကြိုးစားကြပါဥမာတရားပွဲတွေလုပ်တယ်ငါဘာအတွက်လုပ်တယ်လဲစဉ်းစားဖို့နော်စဉ်းစားဖို့ပြောတာမစဉ်းစားဘဲရမ်းလုပ်နေကြတာတွေများလုံးနေလို့အဲ့ဒါတွေမြင်နေကြားနေတာသိနေတာရင်ထဲမှာချမ်းသာလို့ပြောတာတရားပွဲဘာလို့လုပ်တယ်လဲဘေးကထုတ်ပြီနော်ဖြေဖို့ပဲဘေးကဆိုတာဖြေဖို့ဘာအတွက်လုပ်တယ်လဲ လူအများတရားနာခွင့်ရဖို့လုပ်တယ်ဟုတ်ပါလားတရားနာခွင့်ရတော့ဘာဖြစ်တယ်လဲဖခင်ရဲ့အဆုံးအမတွေတိခွင့်ရတိခွင့်ရတော့ကျင့်ခွင့်ရကျင့်ခွင့်ရတော့ဘဝအတွက်အကျိုးရှိတယ်။တောရအောင်မဲ့တန်တရားခရီးဒီတဘဝနဲ့မပြီးသေးဘူးအဲ့ဒီခရီးအတွက်ပါအပယ်လေးပါးဘေးတွေကနေလွတ်အောင်ဘာသာသာသနာအဆုံးအမမိမောင်းနဲ့ထိုးပြီးဖြောင်းဖြောင်းလေးသွားတတ်တာတရားကျေစုသာသနာ ကျေးဇူးပိုင်းလာပြည့်တဲ့ကြီးအဲ့ဒီအတိတရားတွေရကြပါစေလို့တရားဟောတဲ့ပုဂ္ဂိုလ်ကလည်းဒီရွယ်ချက်ထားတရားပွဲလုပ်တဲ့ပုဂ္ဂိုလ်တွေကလည်းဒီရွယ်ချက်ထားတရားနာတဲ့ပုဂ္ဂိုလ်တွေကလည်းအဲ့ဒီအတိတရားရကြလို့နာတာဖြစ်ရမယ်နော် intention သိရေးကြီးတယ်နော် right intention မှန်ကန်သောရည်ရွယ်ချက် wrong intention မှားယွင်းသောရည်ရွယ်ချက်စေတနာဒါတွေပြည့်တဲ့ကြီးကိုပြောစရာတွေအများကြီးရှိတယ် ကဲတရားပွဲကိုစီးပွားရေးအမြင်နဲ့ကြည့်ရင်ဘယ်လိုဖြစ်သွားမလဲနော်တရားပွဲကောင်းဆောင်လုပ်တဲ့ပုဂ္ဂိုလ်တွေကစီးပွားရေးအမြင်နဲ့ကြည့်ပြီးတရားပွဲကိုနာမကျော်တဲ့ပုဂ္ဂိုလ်တွေပြင်ပိဒ္ဒမြားမြားလာလိမ့်မယ်ပိဒ္ဒမြားမြားလာရင်တို့အသိဖွဲ့တွေ့ဘာသာငွေတွေအမြားကြီးရလိမ့်မယ်ဒီလိုဆိုရင် right intention လား wrong intention လားစဉ်းစား ဟုတ်ပါပြီတဲ့ကြီးအဲ့ဒါဆိုရင်ဘာသာရေးကိုဘာသာရေးမျက်လုံးနဲ့ကြည့်တာဟုတ်သေးလားဟုတ်ပါပါဘာမျက်လုံးနဲ့ကြည့်စီးပွားရေးမျက်လုံးနဲ့ကြည့်စီးပွားရေးမျက်လုံးနဲ့ကြည့်ရင်ဘာသာရေးအရာသာသူခံစားလို့ရမလားရပါဘူးခင်ဗျာဒါပေမဲ့တရားဟောတဲ့ပုဂ္ဂိုလ်များကောမေးရအောင်ကိုယ့်ကိုယ်မေးရအောင်ငါဘယ်နှပုံးရလို့ဟောနေတာလားမေးရမယ်
तकादले नया तो जो लैंप है ना रे मेरे फोन है लैंप मेरे ठहरा पूजा का भलो पूजा वाले रे भलो पूजा वाले कहाँ है लाये कहाँ सीट है भी लाये लो हो बना कहाँ है लाये कहाँ सीट है भी नबों को नबों ठे भी लाये पूजा नहीं तो ला पूजा में पूजा नहीं नील टाइम में म्याउ प्यास सेंडाउन आरो मलों ने रिबोई बनते ही पे पे मलाई पूरो बनते ही ने पे पे मैं जो आऊ लो तो बाप ला लूरी है पोंगी लोग सारा शीरी है ना मैं चीन ते चावरे बेटे जी ना है भाला ये वो सीबाई में लोग ने मची जा बाने तो मैं ध्यान आ रहे बोगोरे बगा ब्यो में भेलो इंटेंशन है नाम ले राइट इंटेंशन मैं कहाँ तो सिर ना मैं कहाँ तो ये वजह थी उन ते यहाँ भेलो नाम ले और दी पोंगी का ना मैं चोरे नहीं गा लो तीरे तगवा लो डाउन जोने रे डाउटा बुरे या था रे हो बोला नमे जीलो तो नमे सुबारो ठीक है जब इंसान दे ला that is wrong intention ताहमायू ने ठीक है जे नमे नारा सुई ने या नारा हो बिला हो रो ऐ बो बल्ला बन्ने बुरे नारा बामा चुमा बो अबे तो त्याग मामे नारा नमे नारा वो เจ้าเตียนายนะแม่มนาวะเนี่ยเตียโหนาวะพี่รอเตียนายอตันโหมนาวะเนี่ยเตียโหนาวะเบิกกูรออตันก้าวเนี่ยไม่เปล่าล่ะแต่ว่าตูนี่เตียนารละอตันนารละเอาแม่นี่ช่างง้าญะลงเนี่ยมาโหกูรอตรอตรอเรตรอเรตรอตรอก้าวเนี่ยแหละไม่ได้อ่ะกูรอเนี่ยเปลือกก้าวน่ะรู้ยีอ่ะเรตรอเนี่ยไปได้จริง เจ้าโหลเลยตมกติกาดิหาตะตินันเตะอ่ะไม่รู้ขึ้นเนี่ยงม่อเนี่ยเฉิงเสวมาทีเนี่ยโหลเออยีจินโหลเตียนายาย่อมตาอูล่ะสิ้นซาจาเปตะจีเนาะอะหายีจินยีจินไกลโหลโหหาตะกวยโทจีบ่งม่อโหลโทจีบ่เนาะตีเลตีล่ะโทจีบ่อ้อบล่ะเปตะจีเอ้กูว่ายีจินเองกูน่ะอเหย่งโหลบ่าโหลโทจีบ่เบ้เนี่ยเตียบ่ซ้อพี่จ้อก้าวเนี่ยตอเบลุก้าวน่ะโหลไอ้โหลยีอ่ะเด้ How to live life happily and peacefully or meaningfully. How to live life happily and peacefully. How to live life happily and peacefully. How to live life happily and peacefully. กุโดเมียงบลูนี่มะเลตอกะเนียงบลูนี่มะเลเสฉันตองบลูนี่มะเลปูเสียริตึกเมียริสิมฉันเมียเสียริตึกปอเรลောกะจีเลมาฉันๆมิมิเอเอเลสึกโกทาบิบลูเนียมะเลเนนีเลเมียยามะลาลุเตียตวานะเมก้าวล่ะครับ That is right intention ตัมมากันเนี่ยจีโยจะบาเอดิลูนีเนี่ยเตียนาบาตาเยปอมมาเมียนบงบอกเนี่ยน่ะเนาะเปยตะจี ဘာသာရေးပုံမှာမြင်ပုံတွေမှားနေတာအများကြီးပဲနိုင်ငံရေးအမြင်နဲ့ဘာသာရေးကိုကြည့်ရင်ဘယ်လိုလုပ်မလဲပွဲလန်လုံးတော့ဖြာခဲလိုက်ဦးမှာပဲကွာကိုတော်တွေငါတို့ပါတီအတွက်အသုံးချပြလိုက်ဦးမယ်ဆိုလို့ရှိရင်ဘာသာရေးကိုဘာအမြင်နဲ့ကြည့်တာဘာသာရေးဒီအနုပညာနဲ့တူပါတယ်အနုပညာရဲ့အရာတာကိုခံစားခြင်းအနုပညာကိုကုန်ပစ္စည်းဖြစ်နေမှကြည့်ပါနဲ့အနုပညာဖြစ်နေ ညောင်ကြည့်ပါအနုပညာမျက်လုံးနဲ့ကြည့်ပါဘာသာရေးအရာတာကိုတကယ်ခံစားခြင်းရင်လေဘာသာရေးကိုဘာသာရေးဖြစ်နေတာကြည့်ပါဘာသာရေးကိုစေပါရေးဖြစ်နေမကြည့်ပါနဲ့ဘာသာရေးကိုနိုင်ငံရေးအမြင်နဲ့မကြည့်ပါနဲ့လို့မေတ္တာရက်ချင်ပါတယ်တပတ်ပေါက်တယ်နော်ဟိုဒီလိန်မှုညာမှုတွေကနေပယ်ဒေတာအသီးသီးမှာတိတ်ဘွတ်ပေါက်နေလို့ဒါပြောတာပါကိုယ်ကိုလိန်ရင်ကိုကြိုက်သလားကိုယ်ကသူများကိုလိန်ရင်သူ
ตีนะโดงามะชิมะเมียนโนไหนเนี่ยลิญญาแห่ซายินตะบอเพียงหางาดิปรันตุรวากุกระทำบาจองตันโยเสยันชินเสยอันนี้งามะใจตายิตุโอมะเปยจายะณะลงงามมาวะตะยาชีบี ဘောနာရောနှလုံးသားမယ်ဒီကိုရင်းစားတရားလေးထပ်ပြီးတော့ကိုယ်ကိုယ်တိုင်းနဲ့သူများကျူးစီဘောထိခိုက်အောင်လိညာခြင်းမှရှောင်ခြင်းမှဘာမှရှောင်လိညာခြင်းမှပါပါဘုရားဘာကိုလဲမလိန်ခိုင်းနဲ့သူရဘာကိုလဲလိန်ခိုင်းပါ
मलेन खाई ने वो को रहने तुम यहाँ हो लेन खाई ने जरा खेदे हो बोला ते चाव से आकाओ ना वे पेदा जीरो ठीने लगे बोला बाबा मीरिया के मानो को मैं उन्हें उड़ो तो मुल्लू लावी तेरे ने नाटक जी मैंने कहें ले तेरे पूंछ जी ना काओ ने तेरे ने मगाओ ने तेरे भाई ये चार मगाओ ने तेरे ये चार रे हो बोला मगाओ ना रे चार ये चार बन म्याये चार रे लुआ काओ ना लोचिंग से म्यामला मगाओ ना लोचिंग से म्यामला साजाओ ने टपो ने टपो मटे ऑन टाइप भी रे तेरे ने चार रे ना ऐरो ऐरा मगाओ मोलों भी बासरों जा रहे, अरे ना, जा रहा भी रहा बाह, हो बोला, ऐरो मोलों ना भी नहीं रहे, चार कबाई ने चीजी ठेके हो नहीं रहे रीमा प्यार होने, लूरे दी योवरा ने मयोरा कु बामियाने रो, मयोरा मियाने रे सुग्रिया ने पिता जीरो ये लेने दो नेरो ला मियालो ला, सिंजा जा लूचेंगे ससाना कमियारो चोडो लहान चियाने ससाना मोकु पारी ने प्यो ससान तो बस घारी ने प्यो भी ससान रा हो बोला ओ मनाएंगे या ओ चोडू ने ओ चोकन बीडू बीडा पाने प्यो ससान नो ने घारी प्यो भी ससान रा हो बोला सेयों ने दुने सेवेरे दु पाने प्यो सगाने ब्यो ससान रा हो बोला बेटा जी बिन्याये मिने जी चाऊ सिया सिया मारे ने चाऊ दू चाऊ नारे कैने मा सांबे उला पाने दें लोने सगाने ब्यो दें ना हो बोला बेटा जी चावाये मिने जी उमला कुता पेरे डाउटारे ने कुता खाने लूनारे पाने ब्यो नो सगाने ब्यो भी ससान रा ऐरो लोगा ससान ये रे मा जगादी ये मची उला ऐ जगारे या डियो ने डियो मयोंवारो ये बागो ची खान ससान मले लो सिना जा बा जगादे जाडी दो खावे ओ जाले ने बोजी ते जुए नुए म्येदे बेन सिवे वेने जगादे सा ते के टी लो शी पिता जीरो नुए म्येदे बेन या बाबे वन सिवे वेने तिसा सगाने मुदा सगा प्याऊमियांगी तिसा सगा सुरा सेठे मशीरा नौका ब्योरा चूरुवे सेठे अदमियो नौका ब्योरा अदमियो अलुम हो सेठे अदमियो नौका ब्योरा अदमियो सोयें मुदा हो बोला सेठे मशीरे अदाय अम्मा अदाय ब्योरा सोयें नौ ने सेठे भागे नीने राजोयें तिसा सगा पेदा जीरो ये कना दीपाना जा सुरा शीरे टुरुले छो ब्यो ये मैं आने आऊँ चीले, अमे अफे पैदा लो दा युवे अरा जनी दे या दिखे मोने हो, तो जखली मामचे, तत्ता मामचे हो, मचे पैने युवे अरा, कली दे आव यारे, ताली दे आव यारे, शेलो युरा ला मचे पैने युवे अरा, ऐ खे मोने माले वे दुबार, तू मीबा भोवा लेटे करेया देंगो, यदे यी ढबाओ गोगो अमे अभी बोवारी गोगोए गए लो दासिन लाया दुआ गोगोए रा ढी यदि वो डज़े माम चिंयो याव जाले याव जाप्शे रे दुआ ले डज़े माम चिंयो मचिंयो वे ना गोगोए ने ला हो बला अभी यदि याले पिता जी यदि वो ने चेने यारा निने यारा डीए माम बियो उडे यदि याले तने बियो जा वाजो ढी सनी माव मुझे इतने में चाया मया चाया मया रो टोको वाले यदि सी तोंग ही टो यदि सोरा चिंग काऊ ने तिसा सोबीरो में तिसा अस्वान ने टो ताली सिचाओ लो जाओ से कलेले पुए भी आई यदि सी खोटा हो जाओ ये हो गए रे सी अल छठे सी लोए हुयाओ मलोए हुडू तिसा सो में पिता जी बात सो मारे यदि ए आशा सो में कलेलिया काऊं कैं बीमा चनोक दीर छे अन्यादा यदि वो ने नियारा वार तो ये मामा प्यो वाबूरे इस गाड़ी मांगा नो तीसरा जगा पिछ पारे इन मांगा नो तीसरा जगा जाऊं टीटूंगे माटे निरे मुझे चाजे दरी
ဝေစိတ်၃ပုံ၃ပုံကြသွားတယ်ကြသွားတယ်အဲ့မှာကဲတကားတဲ့ယသိအလှဲတော့ပြီးပြီတကားအလှဲတဲ့တကားဆိုပေတော့တဲ့တကားအလှဲသစ္စာမှန်လားပါတဲ့ဘုရားတပည့်တော်သည်ဤယသိအာမိဘဘိုးဘွားအစဉ်လာကိုးကွယ်လာ၍သာကိုးကွယ်နေရခြင်းဖြစ်ပါသည်စိတ်แท้ကတစ်ဆက်မှမကြီးညိုပါဟုတ်တယ်စိတ်แท้ကကြီးညိုလားမကြည်ညိုတာကိုနှုတ်ကထုတ်ပြောတော့လေကြည်ညိုတယ်လို့လိမ်ပြောသလားမကြည်ညိုပါဘူးမကြည်ညိုပါတဲ့ဤစကားဒီမှန်ကန်သောသစ္စာစကားဖြစ်ပါသည်တဲ့ဤမှန်ကန်သောသစ္စာစကားကြောင့်သားလေးမှာတက်နေတဲ့မွေစိတ်ကြစေသတည်းသုံးပုံနှစ်ပုံကြသွားသုံးပုံနှစ်ပုံကြသွားတဲ့ไก่ငါတော့ပြီးပြီရှင်မကြီးတဲ့မင်းသားလေးအသက်မင်းကဲရမှာတဲ့မင်းအလက်ဆိုးတယ်ဆိုတော့မိဘပေးစား၍သာဤယောက်ျားယူခဲ့ရပါသည်စိတ်တည်းအခုဒီနည်းနည်းလေးမှမချစ်ပါတဲ့ဤစကားဒီမှန်ကန်သောသစ္စာစကားဖြစ်ပါသည်ဤမှန်ကန်သောသစ္စာစကားကြောင့်မွေစိတ်ကြစေသည်ဆိုကလေးသတိရတာတဲ့သစ္စာစွမ်းအားဘယ်တကြီးပါစွမ်းအားတော့ဘုရားလောင်ငုံမင်းဆက်သွားကြည့်တော်မီလောင်တော့သစ္စာဆိုတာမှန်တာတွေကိုပြောရင်သစ္စာဟုတ်ပါလားမှန်နိုင်လည်းမပြောရဲပါဆိုတာလိုပဲခက်ခက်ဟုတ်ပါလားဗျာကြီးအခုနကပြောလဲရတာပဲကျုပ်စကားလွန်သွားပြီဟုတ်ပါလားလွန်သွားပြီယဉ်ကျေးမှုကြောင့်တကယ်ပြောတာပါထိမ့်သိမ့်စေခြင်းလို့ပြောတာပါရိုင်းဆိုင်နဲ့စိတ်နဲ့ပြောတာမဟုတ်ပါဘူးအဘောပါလားဗျာကြီးအခုရေတေပြောတာစိတ်ထဲရှိရတဲ့နှုတ်ကပြောတာတူတူပဲတစ်ထပ်သေးပဲလွဲသလားအဲ့ဒါသစ္စာယောက်ျားပြည့်တဲ့ပုဂ္ဂိုလ်ဆိုတာလည်းပဲဗျာကြီးဟုတ်တယ်လေ तू စိတ်ထဲကြီးညိုရဲ့လားအမေပြေကိုကွယ်အောင်ကိုကွယ်လာရတာအမှန်ပဲစိတ်ထဲရှိရလူတွေကစိတ်ထဲကတမျိုးနှုတ်ကပြောတော့တမျိုးလာလာလာစားပါတဲ့စိတ်ထဲကမကြွေးချင်မရှိဘူးလားရှိသလားဩယော့ယော့ယူသွားတဲ့လက်ကသာပေးနေစိတ်ထဲကမပေးချင်တွန့်လေအဲ့ဒီလိုပေးတတ်ကြလို့စိတ်ထဲတမျိုးနှုတ်ကတမျိုးဆိုရင်တစ္ဆာလားမူသားလားစကားသစ္စာတည်သောခဝဲဩဇာလေးနဲ့ပေါ်စီတက်၍နှွယ်မြက်သည်ပင်ပါပဲဝင်နေဆီရပါဗျာဒါကြောင့်ဗျာလူချင်းချင်းဆက်ဆံရေးမှာစကားတွေနဲ့ပြောဆက်ဆံရတာပါအဲ့ဒီစကားတွေကိုမှုသားမဖြစ်ဘဲသစ္စာဖြစ်အောင်ပြောကြရင်လူအတိုင်းဝိုင်းကြီးမှာမယုံကြည်ရတာတွေရှိပါဦးမလားရှိပါဗျာအေးအဲ့လိုဆိုရင်မချမ်းသာဘူးလားကောင်းနာတော့ငါကိုသူကလေရင်ညာရင်ငါမကြိုက်ဘူးသူ့ကိုငါကအကျိုးစီးပွားတိကြိုက်အောင်လေညာရင်သူလည်းကြိုက်မှာမဟုတ်ဘူးလို့နှလုံးသားမှာဗာတရားထားကိုကြီးကတရားထားပြီးကိုကိုယ်တိုင်လည်းလေညာခြင်းမှုမှာရှော့သူများကိုလည်းမလိန်ခိုင်းနဲ့တယောက်နဲ့တယောက်မလိန်ညာခြင်းကြောင့်မှန်တိုင်းပြောကြခြင်းကြောင့်မူသားစကားကင်းသွားခြင်းကြောင့်လူတိုင်းဝန်ရရှိမဲ့ကောင်းကျိုးတွေကိုပြောပြဒါဆိုရင်အဲ့ဒီနှုတ်အကျင့်ဟာအစွန်းသုံးပါလွတ်သွားတယ်ဘာလွတ်သွားအစွန်းဘယ်နှပါတိကောတိပရိတုဒ္ဓကိုကိုယ်တိုင်တော့မလိန်ဘူးသူများလိန်ခိုင်းရင်အစွန်းလွတ်သေးလားဟမ်သူများတော့မလိန်ခိုင်းဘူးကိုကလိန်နေဆိုရင်အစွန်းလွတ်သေးလားကိုကိုယ်တိုင်လည်းမလိန်ဘူးသူများလည်းမလိန်ခိုင်းဘူးလိန်ညာချင်းမှလူတွေရှောင်ရင်ရလာမဲ့လူအတိုင်းဝိုင်းရရှိမဲ့ကောင်းကျိုးတွေရှင်းမပြောမပြသေးရင်ဒါအစွန်းသုံးပါမစင်ကြယ်သေးဘူးဟောပေါ့လားဘုရားရဲ့တရားအကျင့်များဒီတော့မြင်ပါပဲအဲ့တော့ဘုသာဝါဒပြီးတော့ဘုရားပါဆက်ပိတုနာဝါစာဆက်ဟောပါဆက်ဟောပါလေပိတုနာဝါစာဆိုတာဘယ်လိုစကားလဲတယောက်နဲ့တယောက်မတက်အောင်ဂုံးတိုက်တာတစ်ဘွဲ့နဲ့တစ်ဘွဲ့မတက်အောင်ဂုံးတိုက်တာတအိမ်နဲ့တအိမ်မတက်အောင်ဂုံးတိုက်တာဘောမကြီးပြောနေတာငါကိုယ်နားဆက်ဆက်ကြားရဲ့ငါသာဆိုမခံဘူးဟောဟိုဝါစကားယူလာပြီဘယ်ပို့ဒီပို့တယ်ဟုတ်ပလားဒီရစကားယူလာပြီဘယ်သွားပို့ပြန်ဟိုသွားပို့ဒီနှစ်ယောက်တဲ့သေးလားတဲ့ပါမညင်ညော့အောင်သွေးထိုးစကားဂုံချောစကားပြောတာဒါတွေလည်းရက်ွက်တဲ့ဘွက်ပေါက်ဟုတ်ပလားဘိသက်ကြီးအများကြီးအဲ့ကြောင့်လူတွေဟာဘဝထဲမှာပြည့်တယ်ဒုတ်တွေဓာတ်တွေကြောင့်ပြဿနာပွားတာနည်းပါတယ်။ဘာတွေကြောင့်ပြဿနာပွားတာများ။စကားတွေကြောင့်မှန်လားပြည့်တယ်ကိုဘဝမှာကိုပြန်စဉ်းစားပါကိုနောက်ကြောင်းကိုပြန်ကြည့်ပါက
कोने सिंबी रे दू टे रे दू शिमे सिंबी रे दू मटे रे दू शिमे कोने रे दू शिमे मखोने लाओ अपने रे दूले शी सुई जी म्यूजिक ने वाव मिशुला ऐलो शी रे कामा प्यान सिंधा आ तू ने मखोने ना पाये यं पिये चालू ला ना तो ने ये ठाने को चालू ला सुरो ने रे नो निम्न ने वाले तूने ये ठालू ठाने को ठालू मखोने में जो नहीं मैंने चीन मसाइ नहीं किया था ने लिए पैरों का भाभी और हम चेहरू जत्ते लो सका पारे जा ऐरा वे बीता जीरो ये त्याग ने दिया पोनारो बदी के माले बीता सूर्य जोगो शंजू चंचम ये बीते चीन ते बीते नव माले नबी योग चीन कोंचो सका मबियोने को गोरने कोंचो सका मबियोने तुम याले मबियो खाईने ऐलो नोको मबियोवेने सांझी चांचें जा लू दानवे याशी में कांग्योरे को चिमन बियोबिया ना मनियो आउ मबियोने निनियो आउ बियो प्यार तें बीरा मम्मा ना वो मबियोने माना वो बियो कोई दवाजे में जगा वो मबियोने निनियो से में जगा वो बियो ले पोनारी प्यार तें बीने ना बीरो प्रूता वासा यें यें जाइं जाइं मबियोने यें यें जीजी बियोरे सगा बियोनी पेरा जी बानी रे पेरो तंफा पलापा जूम शीरा मबियोने जूशीरा वो बियोरे नलोंगा कुजिन साथ या था ऐलो नो को ठेयें इबुआ माले मधेगे बारे उम्म कोए ते बीने ले बेटा ऐरा ली पोनारे वो हो प्या नौ पीरो बुद्धा पासे बोध ले सुरो पौंडो म्याला दांदो पौना प्रिता पौंडु तो ठोरी या भेदे म्याज्वा भ्यासी दबी दावकारी पौरीजा म्याज्वा भ्यासी पौने लगाऊं डंबी सदिया रोम्या पौने लगाऊं तंगे सा तंगा रोम्या पौने लगाऊं आवश्य बता देना मधु मलुद्ध वे योजीरे द्रादिया ने तमानागर บิดาสุริปโยโตชินจวนอะล่ะตุลกายีมาฉันจันตาตาตกะกิงๆณีจินเยเนี่ยเตปีนอกเนี่ยนัตปีตัจฉินเยรณะ3มาปอมมาหมดลงลุเตตระเตยาชีอะเมปะโลตระเตยาตระเตยาเลยปิตะยิอสิ้นสิ้นชีเดเนาะสิ้นสิ้นชีตุตะมยสิงดามยญานปอมมาอฉีคันเนี่ยตัตตะ ภาวนามยญาณปอมมาอฉีคันเนี่ยตัตตะปิ๊ดแมญญาณปอมมาอฉีคันเนี่ยตัตตะตระเตยอสิ้นสิ้นชื่อว่ะอะกูโหลเตยฤนาโหมาวัตตันตระสัจจิโอผัดโหดุเมสวะพะยาดุโกกวยเดกอรมะพะยาพะยาขึ้นมาจีญูเสียก้าวน่ะหมอบุแห่วัตตันตระเมญีบวรุงอ่ะ หลุไล่ตามวยกระเเละอันเมบาหลุเสียชื่อโหลหลุจริงเนี่ยรู้พี่แล้วสึกาเปล่าหมวยหมวยจริงหอบล่ะอันฮ้อเสียกองไล่ตาตาฤตะมีฤเลหลุเป็ดตาเปียอ่าซี้ใส่องค์สาฤอกหลุเป็ดตาเปียตะไดนบีลงอ่ะชิ่ญญ์โนบาเลยเปิเสียเสียอยู่โหลหลุพี่โหลต้ายเปียเนนทุกข์ขันถั่วตัวเลยเปียตันตุปิหะมะสั่นจิมุถั่วตัวล่ะหอบล่ะ หลุโลอเนกาเราก็ตั้วกันนี่หลุบะยะเสียเดคนเนี่ยตับีหลุอ๋อโตโกกวยเรเมสวาพะยาพิมมาจีญูเสียก้องดีมะหุบปารมีพิเศษบวรดีกระเดกูก็สิทธิ์ท้าหาจีญูเสียก้องเนี่ยเมสวาพะยาตระเตยาไม่ผิดพูล่ะเอ้าตุระเมยสิงดาเมยญานบอมมาตีสอดท้าเดตระเตยาอยู่หอบพี่เนาะ เอ็ดเดปูอศีเนี่ยตระเตียกาภาวนาเมยญาปัญญามาเลยภาวนาเตียโหโจซาปัวเมียอาถุเตียสังฆาณีบาริเวนเวนเลติถั่วเลติเวนเลติถั่วเลติสึกโหนาธิวะมาสั่นพี่บะหุนี่กระโดจิ่งปั่นเมียซัวหมัดหมัดปั่นเมียอสะรสิกริยะโหปี้เลยดีล้วนเลยโหต้วยเลยต้วยดาลิติเลยเปลี่ยนท้าเลยเล็จจิ่งปั่นเมียรสิกริยะเอริอายุตะคู่เดมาญี तमारी शिला बाशिला तमारी शिला तमाही दो भिगवी यदा बुद्धं सानादि बद्धति बुद्ध होरा सिकरी ऐ आयु तकुरे मा ញीन लाय अमन टाइ ញीन ले တဲ့
Hello, my Malay. Yo, Nanda Yari, Chibiro. How are you? Tavi Dama Nada, Chippi, Pianet, Yotia, Nanda Yari, Mapia, Mapia. Now, when Talu, Mia, Chippianet, Yo, Nanda Yari, Nitara, Tinchazia, Bama, Shamayau, or Adamaho Baraga, Anada Bagalan. Pay a hold of Malaya, Malaya, Mina, Jane, and like Talkan. ສິ່ງແລະຍິນອີວິປັດຕະນາຍານນີ້ອັດແຕ່ອັນບາວະນາມຍຍານບໍມາອະຈີຄັນແລະຕະຣະດຍາເຮົາບໍ່ໄດ້ຍິນແອຍແລະວ່າຍົກນາຍພິຈင်းປຽຈင်းຊົງຍານິບານຈັນດາອະທິຍောက်ຕໍ່ແລະຕາຍອອງເສັດແລະຈູຊາອ້າທົ່ວມິນຍານພິມິນຍານພິຍິນນິບານໂກມຽມောက်ປິຫນິບານອະຍິນດັດຈີໂກໂກຣັງໂກຈາມຽມောက်ປິແລະຕໍຕາບັນພິເດວ່າພິດໂຕວ່າ ไอ้ไอ้อศีโหยกตัวได้ဆိုလို့ရှင်ထိုးတော့တာပါပုဂ္ဂိုလ်မင်းဖျားကိုဖျားမဟုတ်ဘူးပြောမပြောရင်မင်းကောင်းဖြတ်အသေးခံပါတယ်တရားကိုမင်းတရားမဟုတ်ဘူးလို့အစ်စ်မဟုတ်ဘူးလို့ပြောတန်ခါကိုမင်းတန်ခါအတုတွေလို့ပြောမပြောရင်မင်းလက်ဖြတ်ပြင်မယ်ဇက်ဖြတ်ပြင်အသက်တတ်ပြင်မယ်အသေးခံပါတယ်ပြောမယ်လားပြောပါဘူးအဲ့ဒီလိုသရတရားကိုမတုံလှုပ်တဲ့သရတရားခေါ်တယ်ဘယ်လိုသရတရား အာဝဇဗဒတိနာယရဏသုံးမှာဘောမတုံမလို့တဲ့ဝင်ယုံကြည်တဲ့သရတရားနဲ့သမန္နာကတော့ပြေဆုံးရတယ်အဲ့ဒီသောတာပန်ပုဂ္ဂိုလ်ဒီအရိယကံတေဟိတည်လေဟိအရိယတွေချစ်မြတ်လို့တဲ့၅ပါးတည်လာလုံသွားတယ်သောတာပန်ပုဂ္ဂိုလ်ဒီဘာလုံသွားသမန္နာကိုရင်းစားတရားလည်းသူ့နှလုံးသားမှာအပြည့်ရှိသွားတယ်အပြည့်ရှိသွားတော့သူများတဲ့တတ်အောင်မလား တဲ့ပြည်ရှင်မရယူအောင်မလားသူ့နှလုံးသားဒရာတရားလည်းနှက်ရှမ်းကိုကျင်းစာတရားတွေလည်းမြင်မှာကိုကျင့်တီလာတွေလည်းပြေဝအဲ့ဒီလိုအဲနှလုံးသားကိုကျင်းစာတရားထားတယ်ဖခင်ရဲ့တပည့်တော်ကအစ်စ်ဒီ၅ပါးတီလာလုံသွားပြီဒါဖြင့်သူသည်မသေးခင်မှာကိုစိတ်ဆင်းရဲမလားစိတ်ချမ်းသာမလားစိတ်ချမ်းသာပါဘုရားတေပြီးရင်လည်းအပယ်လေးပါးသွားမလားကောင်းရာရောက်မလား ပုံနာတွေတောင်းတဲ့တရားကလည်းမသေးခင်မှာဥမကွယ်တိုင်းနေပြန်တယ်တမောရှင်နေခြင်းလေပြီးလေလပြင်နေခြင်းလေတေပြီးလေပြီးလေကိုရင်းစာတရားနှလုံးသားထားအဲ့ကားတွေ့ခိုက်ဝစီတွေ့ခိုက်တယ်ရှောင်းတယ်ဒီနောက်သုံးပါးပေါ်မတုံလို့တဲ့တရားတရားဖြစ်လာအောင်ကျင့်ပြီးတော့မွေးတယ်ဟုတ်ပလားငါးပါးတီလာကိုလုံအောင်ထိန်တယ်အဲ့ဒါဆိုတင်တို့လူခြင်းနဲ့ဆန္ဒတွေနဲ့အညီမသေးခင်မှာဘယ်လိုနေရဥမကွယ်လပြင်
तीवा शाया वाले रे अबे मजा आवा उरे आमा खान था रे नलोंदा मा बाड़िया था ये नो पवनारे आये मा वांदा आया वांदा ने अबे गाना बोगोरमा अबे गाना बोगोरमा शिविया गोरमा शिविया हो जा रे रे अन्य दे भय काउना वाई भया देरा भी बोगोरमा शिवया गोरमा उगमाने ब्यो ब्याया में सोये निगोजी दवा उगोजे या माउठा रे या उठू गोलं ब्यादा लो प्रदेशन नवा विवरे या म्यंते युवा देवियं पो उठा रे या उठू गो पो ब्यादा लो मोला दवा मेगा से खिया म्यंसी ले लम्मा निरे बुगु ले काइं स्वे बिरो लम्मा ब्यालाइ दलो अंदा गरी वाडी लंबे जोड़ा डारी या अमाउंट जीरे मा माउंट माइने रे माउंट जीरे मा सीमी रे जाऊंगी चंबिरो प्याले गलो वावे प्या शिंप्या नीम्यूज़ उन्हे डबिरो रो तया होच्या लेटा आया लोनो चिन्ना लोनो रे इधा बंदी बगोंडा गोड़ा मंदरना के सामा इति मयं बोंडं गोरमंत्रणं गिसामा धम्मेसा भिक्खुतंगेसा दबिदोरो आलो म्यस्वा भया कोले बे कोग्वेयहुए मिवेसिकति मब्बा इभया बौद्धं त्रणं गिसामि धम्मं त्रणं गिसामि तंगं त्रणं गिसामि तरणगों बनपा तरणगो शक्ति पीरो मा पुनारेगा भोगो रमा शिंभियागो रमा नौभयर पीरो रुगु इज़ा देगे डिनिगा साबिरो बानु बेदे दने पिजों नेतम्या दशे नेतम्या काला बालों
तरनंगडी बुद्धा धर्मतंगा सुरे यरनातोमा को सीका को गुएजा गुनो उबादके सयायें ढगायें उबादगा आयें रोहुए डारे डूडी मदमुवारो भया येलो वेलु द्वारे यंगा वेलु द्वारा युवादा भिजा गुनो जमना गहा बदीगा इंदौशिं बोना बाउंडो दे भगवन् बुनो चबादगे भयाशिंगो อวสุญญะโรจาอองเลียวทะไลจาบะเปกงตะดีมะติกุมิแลอุมะกวยไตมะเป็ดเนียมะเตียเตบิ้นแลเบ็ดเต็ดมะเตียนับปิเต็ดมะเตียฮอจาราอายะล้นโลเตปุญนาริอาลุงอะ ตระหนักกุมสอดติปุฎฐภาษาဝင်นี่ဖြစ်သွားတယ်ဘုံနာတွေဘာဖြစ်သွားပုဒ်ภาษาဝင်ပါကိုင်းဒီလူနှလုံးသားနိုင်အမြဲထားရမည်တရားဆိုတာဘာတရားတော့ပုဒ်ภาษาဝင်ပါဗျာမိသားစုတိုင်းမသေးခင်မှာလဲပျော့ပျော့ရှင်ရှင်တောကကင်းငယ်နေခြင်းရည်နှလုံးသားမှာအဲ့ဒီတရားလေးအမြဲထားကြထားပြီးရင်၅ပါးတီလာလုံအောင် ထင်းရယရနာတုံးမကိုမတုံလှုပ်တဲ့တရားတရားနဲ့ကြီးညိုနိုင်အောင်အစ်စ်ကိုအတုလို့မပြောမိအောင်ထင်းသိမ့်နိုင်ရ၍မိသားစုတိုင်းပျော်ရွှင်ရင်ကြံကြပါစေလို့ဆန္ဒပြုရင်းရေသက်သုံးချ